ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܛܝܒܘܬܐ ܕܐܠܗܐ ܡܚܝܢܝܬܐ، ܐܕܝܘܡ ܡܘܟܡܠܢ ܠܐܗܐ ܚܠܡܬ ܕܪܙܐ ܩܕܝܫܐ، ܐܝܢܝ ܕܝܠܗ ܝܘܡܐ ܕܥܪܘܒܬܐ، 6 ܕܩܝܛܐ، ܘܐܝܢܝ ܕܓܘ ܕܐܗܐ ܝܘܡܐ ܟܐ ܢܦܠ ܕܘܟܪܢܐ ܕܣܗܕܐ ܩܕܝܫܐ ܡܪܝ ܫܡܥܘܢ ܒܪ ܨܒܥ̈ܐ. ܡܫܚܕܬܐ ܝܢ ܐܘܢܓܠܝܘܢ ܕܐܗܐ ܕܘܟܪܢܐ ܕܐܗܐ ܝܘܡܐ ܝܠܗ ܡܢ ܟܪܘܙܘܬܐ ܕܝܘܚܢܢ ܐܘܢܓܠܣܛܐ، ܘܩܦܠܐܘܢ ܕ14، 15. ܐܢ ܓܫܩܚ ܓܘ ܬܪܘܝ ܕܐܢܝ ܩܦܠܐܘܢ̈ܐ ܕܝܘܚܢܢ 15 ܘ16، ܐܗܐ ܟܐ ܩܪܝ ܠܗ ܗܝ ܕܘܟܐ ܝܢ ܗܝ ܚܪܡܫܐ ܝܢ ܗܝ ܫܘܦܐ ܐܚܪܝܐ ܕܡܪܢ ܒܬ ܡܦܝܫ ܒܫܝܢܐ ܩܐ ܬܠܡܝ̈ܕܗ، ܣܒܒ ܒܬ ܦܠܛ ܡܢ ܕܐܗܐ ܥܠܡܐ ܘܒܬ ܩܒܠ ܡܘܬܐ، ܝܥܢܝ وداعية ܝܠܗ. ܩܐ ܒܘܬ ܕܐܗܐ ܡܫܝܚܐ ܒܬܝܒܐ ܝܠܗ ܐܕܝܘܡ ܡܢ ܬܠܡܝ̈ܕܗ ܓܘ ܚܕ ܥܠܝܬܐ، ممكن ܡܢ ܒܬܪ ܥܒܝܪܐ ܝܠܗ ܓܘ ܓܕܢ̈ܐ ܕܐܘܪܫܠܡ، ܓܘ ܕܐܗܐ ܠܝܠܐ ܐܢܫ̈ܐ ܟܠܗ ܕܡܝܟ̈ܐ ܝܢܐ، ܗܘ ܒܬܝܒܐ ܝܠܗ ܡܢ ܬܠܡܝ̈ܕܗ ܣܒܒ ܒܝܕܥܝܐ ܝܠܗ ܡܢ ܒܬܪ ܚܕܟܡܐ ܝܘܡܢ̈ܐ ܒܬ ܦܐܫ ܩܛܝܠܐ، ܡܚܝܐ ܥܠ ܩܝܣܐ ܕܙܩܝܦܐ ܘܩܛܝܠܐ ܒܘܬ ܚܛܪ ܕܓܢܣܐ ܕܒܪܢܫܐ. ܓܘ ܕܐܗܐ ܩܕ ܡܦܝܫ ܠܗܘܢ ܒܫܝܢܐ ܩܐ ܬܠܡܝ̈ܕܗ ܒܬܝܒܐ ܝܠܗ ܩܕ ܝܗܒܠ ܠܗܘܢ نصيحة. ܒܬܝܒܐ ܝܠܗ ܩܕ ܐܡܪ ܠܗܘܢ ܡܘܕܝ ܓܪܓ ܥܒܕܝ. ܓܘ ܕܐܗܐ ܐܢ ܓܫܩܚ ܐܘܦ ܓܘ ܬܫܥܝܬܐ ܕܐܘܪܝܬܐ ܒܬ ܚܙܚ ܐܢ ܒܒܢ ܐܒܪܗܡ ܝܢ ܐܝܣܚܩ ܝܢ ܝܥܩܘܒ ܡܢ ܩܕܡ ܡܝܬܝ ܗܘܘ ܟܐ ܩܪܝ ܗܘܘ ܠܗܘܢ ܒܢܘܢ̈ܐ ܕܝܗ ܘܝܗܒܠ ܗܘܐ ܠܗܘܢ ܒܘܪܟܬܐ ܘܡܣܦܝ ܗܘܘ ܩܐ ܕܝܗܝ ܡܢܕܝܢ̈ܐ. ܡܪܢ ܐܝܟ ܐܠܗܐ ܕܐܒܪܗܡ ܘܐܠܗܐ ܕܐܝܣܚܩ ܘܐܠܗܐ ܕܝܥܩܘܒ، ܒܐܢܫܘܬܗ ܒܬܝܒܐ ܝܠܗ ܡܢ ܬܠܡܝ̈ܕܗ ܡܢ ܩܕܡ ܡܐܬ، ܡܢ ܩܕܡ ܩܒܠ ܙܩܝܦܘܬܐ، ܣܦܘܝܐ ܝܠܗ ܩܐ ܕܝܗܝ ܚܕܟܡܐ ܡܢ ܡܢܕܝܢ̈ܐ. ܘܐܗܐ إصحاح ܝܢ ܐܗܐ ܩܦܠܐܘܢ ܝܢ ܐܗܐ chapter 15، ممكن ܡܨܚ ܦܠܝܚ ܠܗ ܠܬܠܬܐ ܣܗܡ̈ܐ. ܗܘ ܣܗܡܐ ܩܕܡܝܐ ܝܠܗ ܩܕ ܡܪܢ ܡܚܙܘܝܐ ܝܠܗ ܕܐܟܝ ܓܪܓ ܗܘܝ ܠܗܘܢ ثبات، ܓܪܓ ܗܘܝ ܠܗܘܢ ܟܠܝܬܐ ܬܠܡܝ̈ܕܐ ܥܡ ܡܪܢ. ܐܝ ܕܬܪܝ، ܗܘ ܣܗܡܐ ܕܬܪܝ ܝܠܗ ܬܠܡܝ̈ܕܐ ܓܘ ܥܠܡܐ، ܕܐܟܝ ܡܨܝ ܩܪܡܝ ܠܥܠܡܐ. ܘܐܝ ܕܬܠܬܐ ܝܠܗ ܒܝܪܬܐ ܕܥܠܡܐ، ܬܘܒܬܟܪܘܬܐ ܕܐܢܫ̈ܐ، ܐܘܪܚܐ ܕܬܠܡܝ̈ܕܐ ܠܓܒܐ ܕܚܝ̈ܐ ܐܒܕܝܢܝ̈ܐ. ܐܘ ܕܐܗܐ ܡܫܝܚܐ ܫܪܘܝܐ ܝܠܗ ܐܕܝܘܡ ܗܡܙܡܬܗ ܓܘ ܩܦܠܐܘܢ 15 ܒܐܡܪܐ ܝܠܗ ܐܢܐ ܝܘܢ ܓܦܬܐ، ܣܪܣܬ، ܐܢܐ ܝܘܢ ܟܪܡܐ، الكرمة. ܓܦܬܐ ܣܪܣܬ، ܘܒܒܝ ܝܠܗ ܦܓܠܢ، ܝܢ الكرام ܩܪܚ ܠܗ. ܐܢ ܓܫܩܚ ܠܚܒܪܐ ܩܕܡܝܐ ܒܬ ܚܙܚ ܡܪܢ ܒܐܡܪܐ ܝܠܗ ܐܢܐ ܝܘܢ. ܘܠܐ ܝܠܗ ܦܪܝܫܐ ܐܗܐ ܚܒܪܐ ܕܐܢܐ ܝܘܢ ܡܢ ܕܗܝ ܕܐܡܝܪܗ ܐܘܦ ܓܘ ܕܘܟܢ̈ܐ ܦܪ̈ܝܫܐ ܓܘ ܟܪܘܙܘܬܐ ܕܝܘܚܢܢ، ܐܢܐ ܝܘܢ ܬܪܥܐ، ܐܢܐ ܝܘܢ ܐܘܪܚܐ، ܐܢܐ ܝܘܢ ܢܘܚܡܐ ܠܚܝ̈ܐ، ܐܢܐ ܝܘܢ. ܐܘܦ ܠܐܟܐ ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܓܦܬܐ ܣܪܣܬ. ܝܥܢܝ ܟܠ ܡܢܕܝ ܐܣܝܪܐ ܝܠܗ ܒܡܪܢ ܝܫܘܥ ܡܫܝܚܐ، ܕܝܠܗ ܗܘ ܐܣܪܠܝܐ، ܐܝܟ ܕܐܡܝܪܗܘܢ ܬܠܡܝ̈ܕܐ ܫܠܝܚ̈ܐ، ܐܣܪܠܝܐ ܣܪܣܬ، ܗܢܘ ܕܝܢ، ܗܘ ܐܬܐ ܠܗ ܥܡܕ ܠܗ ܘܡܘܟܡܠ ܠܗ ܨܒܝܢܐ ܕܒܒܗ، ܡܘܟܡܠ ܠܗ مشيئة ܕܐܠܗܐ ܒܒܗ، ܗܠ ܡܘܬܐ ܕܙܩܝܦܐ. ܐܢܐ ܝܘܢ ܓܦܬܐ ܣܪܣܬ. ܩܡܘ ܡܪܢ ܡܕܡܘܝܐ ܝܠܗ ܓܢܗ ܒܚܕ ܓܦܬܐ؟ ܓܦܬܐ ܟܠܢ ܒܝܕܥܝܐ ܝܘܚ ܟܐ ܦܝܫܐ ܙܪܝܥܬܐ، ܐܝܬ ܠܗ ܥܩܪ̈ܐ، ܐܝܬ ܠܗ ܦܥܘ̈ܐ، ܘܐܝܡܢ ܕܝܣܩܐ ܝܣܩܐ ܠܓܘܕܐ ܘܝܣܩܝ ܒܐܝܠܢ̈ܐ، ممكن ܐܢ ܗܘܐ ܡܘܬܒܐ ܩܘܦܪܢܐ ܩܕ ܝܣܩܐ. ܚܕܟܡܐ ܡܢ ܡܠܦܢ̈ܐ ܩܕ ܐܡܪܐ ܝܢܐ ܡܕܡܘܝܐ ܝܢܐ ܐܗܐ ܓܦܬܐ ܠܡܪܢ ܓܢܗ ܩܕ ܕܐܟܝ ܝܣܩܐ ܓܦܬܐ ܘܟܐ ܦܝܫܐ ܬܠܝܬܐ ܓܘ ܩܝܣܐ، ܗܕܟܐ ܐܘܦ ܡܫܝܚܐ ܣܩܠܗ ܥܠ ܩܝܣܐ ܕܙܩܝܦܐ ܘܦܝܫܠܗ ܩܘܒܠܐ ܡܘܬܐ ܘܒܙܡܪܐ ܓܘ ܐܝܕܗ. ܓܦܬܐ ܣܪܣܬ، الكرمة. ܠܐ ܐܡܝܪܗ ܟܪܡܐ، ܐܠܐ الكرمة، تعريف ܝܠܗ. ܩܕ ܡܕܥ ܗܘ ܒܝܗ ܐܝܬܢ ܚܝ̈ܐ ܘܒܝܗ ܐܝܬܢ ܦܘܪܩܢܐ ܘܒܝܗ ܐܚܟܝ ܟܐ ܦܝܫܝ ܚܙܝܐ ܟܠܗ ܕܝܠܝܬ̈ܐ ܫܘܦܪ̈ܐ ܐܠܗܝ̈ܐ ܓܘ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܩܡܘ ܐܡܝܪܗ ܟܪܡܐ؟ ܩܡܘ ܐܡܝܪܗ ܓܦܬܐ؟ ܐܢ ܓܫܩܚ ܓܘ ܡܙܡܘܪܐ 80، ܐܝܢܝ ܕܐܣܦ ܒܟܬܒܐ ܝܠܗ ܐܗܐ ܡܙܡܘܪܐ. ܡܙܡܘܪܐ 80 ܒܚܙܝܐ ܝܘܚ ܐܣܦ ܕܝܗܘܐ ܚܕ ܝܗܘܕܝܐ ܒܬܢܚܝܬ̈ܐ. ܒܬܢܚܬܐ ܪܒܐ ܓܘܪܬܐ ܝܠܗ، ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܠܫܢܐ ܥܬܝܩܐ ܝܡܪܝ ܓܦܬܐ ܐܦܚ ܡܢ ܡܨܪܝܢ. ܓܦܬܐ ܒܐܡܪܐ ܝܠܗ ܦܘܠܛ ܠܝ ܡܢ ܡܨܪܝܢ. ܓܦܬܐ ܠܐܟܐ ܗܡܙܘܡܐ ܝܠܗ ܒܣ ܛܝܦܐ ܕܒܢܝ̈ ܝܣܪܝܠ. ܗܘ ܛܝܦܐ ܕܓܘܒܝ ܠܗ ܐܠܗܐ، ܩܕ ܒܝܗ ܐܠܗܐ ܡܚܙܐ ܛܥܘܢܝܬ̈ܐ ܩܐ ܛܝܦ̈ܐ ܐܚܪ̈ܢܐ ܕܠܐ ܝܗܘܘ ܗܘܡܢܐ ܒܡܪܝܐ، ܩܪܝܐ ܠܗ ܩܐ ܛܝܦܐ ܕܝܗ، شعب ܕܝܗ، ܩܡ ܩܪܝ ܠܗܘܢ ܐܠܟܪܢܐ. ܝܥܢܝ ܩܕ ܝܗܒܝ ܛܥܘܢܝܬ̈ܐ، ܡܚܙܝ ܫܘܦܪܐ، ܡܚܙܝ ܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ ܡܢܝ ܝܠܗ. ܟܘܡܪܘܟ ܛܝܦ̈ܐ ܘܢܨܝܒܐ ܠܘܟ. ܗܡܙܘܡܐ ܝܠܗ ܒܣ ܛܝܦܐ ܕܒܢܝ̈ ܝܣܪܝܠ. ܩܘܛܪܘܟ ܩܡ ܕܝܗ ܘܕܒܩ ܠܗ ܟܘܟܒܗ ܘܡܠܝ ܠܗ ܐܪܥܐ. ܦܝܫ ܠܗܘܢ ܡܢܚܣܐ ܛܘܪ̈ܢܐ ܡܢ ܛܥܘܠܝܬ̈ܗ ܘܦܘܢ̈ܗ ܐܪܙܐ ܕܐܠܗܐ. ܦܘܫܛ ܠܗ ܦܘܢ̈ܗ ܗܠ ܝܡܐ. ܒܢܝ̈ ܝܣܪܝܠ ܓܘ ܙܒܩ ܠܗܘܢ، ܙܝܕ ܠܗܘܢ ܓܘ ܕܘܢܝܐ ܟܠ، ܓܘ ܒܪܝܬܐ ܐܝܟ ܕܐܡܪܚ. ܘܫܠܝ ܠܗܘܢ ܗܠ ܥܒܪ̈ܢܐ ܕܐܘܪܚܐ. ܐܝܢܐ ܐܗܐ ܓܦܬܐ، ܐܗܐ ܛܝܦܐ، ܩܕ ܐܠܗܐ ܩܡ ܓܒܝ ܠܗ، ܩܕ ܝܗܒܐ ܛܥܘܢܝܬ̈ܐ، ܡܦܫܡܢܬܐ ܝܠܗ، ܩܕ ܓܘܒܝ ܠܗܘܢ ܐܘܪ̈ܚܬܐ ܘܓܘܒܝ ܠܗܘܢ ܐܠܗ̈ܐ، ܓܘܒܝ ܠܗܘܢ ܐܠܗ̈ܐ ܕܨܢܡ̈ܐ، ܐܠܗ̈ܐ ܢܘܟܪ̈ܝܐ ܘܠܐ ܐܠܗܐ ܕܝܣܪܝܠ. ܡܘܟܪܒ ܠܗܘܢ ܐܠܗܐ. ܩܐ ܒܘܬ ܕܐܗܐ ܒܬ ܚܙܚ ܙܐ ܪܒܐ ܓܗ̈ܐ ܡܪܝܐ ܬܠܘܡܐ ܠܗ. ܐܝܢܐ ܐܠܗܐ، ܘܐܗܐ ܒܘܩܪܐ ܝܠܗ ܗܡܫܐ، ܩܡܘܕܝ ܐܠܗܐ ܡܘܟܡܠ ܠܗ ܐܗܐ ܚܕܪܐ ܕܝܗ، ܓܘܓܬܐ ܕܝܗ، ܡܢ ܛܝܦܐ ܕܒܢܝ̈ ܝܣܪܝܠ، ܩܕ ܩܡ ܩܪܝ ܠܗܘܢ ܟܪܡܐ، ܘܐܦܢ ܦܠܛ ܠܗܘܢ ܫܒܩ ܠܗܘܢ ܩܐ ܐܠܗܐ، ܩܡܘܕܝ ܐܝܟ ܒܚܙܝܐ ܝܘܚ ܐܘܦ ܗܘܫܥ ܒܩܪܝܐ ܝܠܗ ܩܐ ܛܝܦܐ، ܐܝܡܢ ܒܐܡܪܐ ܝܠܗ ܐܠܗܐ ܩܐ ܕܝܗ، ܒܐܡܪܐ ܝܠܗ ܚܘܫ ܓܒܝ ܠܘܟ ܚܕܐ ܒܟܬܐ ܓܘܪܬܐ ܕܗܘܝܐ ܙܢܝܬܐ. ܩܐ ܗܘܫܥ ܢܒܝܐ، ܐܠܗܐ ܒܐܡܪܐ ܝܠܗ ܓܒܝ ܠܘܟ ܚܕܐ ܒܟܬܐ ܙܢܝܬܐ ܓܘܪܬܐ. ܩܡܘܕܝ؟ ܩܕ ܡܚܙܐ ܐܠܗܐ ܩܕ علاقة ܕܐܟܝ ܝܠܗ علاقة ܒܝܠ ܓܒܪܐ ܘܒܟܬܐ. ܒܟܬܐ ܟܐ ܗܘܝܐ ܡܗܘܡܢܬܐ ܩܐ ܓܒܪܐ، ܓܒܪܐ ܟܐ ܗܘܐ ܡܗܘܡܢܐ ܩܐ ܒܟܬܗ. ܗܕܟܐ ܐܠܗܐ ܗܘܐ ܠܗ ܡܗܘܡܢܐ ܩܐ ܛܝܦܐ ܕܝܗ ܝܣܪܝܠ، ܐܝܢܐ ܒܟܬܐ ܕܝܠܗ ܕܡܝܬܐ ܕܒܢܝ̈ ܝܣܪܝܠ ܗܘܐ ܠܗ ܙܢܝܬܐ. ܝܥܢܝ ܡܘܕܝ؟ ܫܒܩ ܠܗܘܢ ܠܐܠܗܐ ܘܓܘܒܝ ܠܗܘܢ ܚܕ ܐܠܗܐ ܐܚܪܢܐ ܘܣܓܕ ܠܗܘܢ ܐܠܗ. ܩܐ ܒܘܬ ܕܐܗܐ ܡܪܝܐ ܒܚܦܨܠܗ ܐܢ ܗܘ ܐܚܪܢܐ ܗܘܐ ܠܗ ܡܢ شعب إسرائيلي ܐܝܟ ܕܐܡܪܚ، ܗܘܐ ܠܗ ܡܢ ܛܝܦܐ ܕܒܢܝ̈ ܝܣܪܝܠ، ܠܐ ܣܒܒ ܕܝܗܘܐ ܛܝܦܐ ܨܦܝܝ. ܐܝܟ ܕܝܠܗ ܒܐܡܪܐ ܐܘܦ ܟܬܒܐ ܩܕܝܫܐ، ܠܐ ܝܗܘܐ ܕܝܬܘܢ ܐܚܬܘܢ ܐܢܫ̈ܐ ܨܦܝܝ ܡܢ ܟܠܗ ܛܝܦܐ ܐܠܗܐ ܩܡ ܓܒܝ ܠܘܟܘܢ. ܐܠܐ ܐܠܗܐ ܣܒܒ ܟܐ ܦܐܫ ܩܪܝܐ ܐܝܠܝ ܫܕܝ، ܝܥܢܝ ܐܠܗܐ ܕعهد ܝܠܗ، ܐܠܗܐ ܕܩܘܠܐ. ܡܢܕܝ ܕܡܪܝܐ ܐܡܪ ܠܗ، ܡܢ ܦܘܡܐ ܕܡܪܝܐ ܦܠܛ ܠܗ، ܗܝܟ ܥܕܢܐ ܠܐ ܝܕܥܝܐ ܐܚܪܢܐ ܣܦܝܩܐ. ܐܝܟ ܡܛܪܐ ܨܠܝܐ ܒܐܡܪܐ ܝܠܗ ܐܫܥܝܐ ܢܒܝܐ ܥܠ ܐܪܥܐ، ܡܢܕܪܫ ܠܐ ܕܥܪܐ ܬܡܐ، ܗܕܟܐ ܝܠܗ ܚܒܪܐ ܕܦܠܛ ܡܢ ܦܘܡܐ ܕܡܪܝܐ. ܐܘܟܝ، ܪܒܐ ܨܦܝܝ. ܡܘܕܝ ܝܠܗ ܚܒܪܐ ܕܦܠܛ ܠܗ ܡܢ ܦܘܡܐ ܕܡܪܝܐ؟ ܠܐ ܕܘܟ ܐܡܪܐ ܡܪܝ ܥܒܕܝܫܘܥ، ܛܝܦܐ ܗܘܐ ܠܗ ܠܐ ܨܦܝܝ ܘܣܓܕ ܠܗܘܢ ܐܠܗܐ. ܠܐ، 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 ܠܐ. ܐܢܐ ܗܡܙܘܡܐ ܝܘܢ ܒܣ ܕܗܘ ܩܘܠܐ، ܗܘ ܚܒܪܐ ܕܐܠܗܐ ܝܗܒ ܠܗ ܩܐ ܐܒܪܗܡ ܒܒܢ، ܗܠܐ ܗܘ ܓܘ ܐܘܪ ܕܝܠܗ ܩܘܪܒܐ ܕܢܨܪܝܐ، ܐܡܝܪܗ ܩܘ ܫܩܘܠ ܓܢܘܟ ܘܦܠܘܛ ܠܐܪܥܐ ܕܒܬ ܡܚܙܝܢܘܟ. ܐܝܟ ܕܐܡܝܪܝ ܚܕܒܫܒܐ ܕܥܒܪ ܐܝܡܢ ܗܡܙܡ ܠܝ ܩܐ ܕܝܘܟܘܢ، ܐܒܪܗܡ ܩܡ ܠܗ ܦܠܛ ܠܗ، ܫܒܩ ܠܗ ܟܠ ܡܢܕܝ ܘܚܫ ܠܗ، ܠܐ ܝܗܘܐ ܒܝܕܥܝܐ ܐܝܟܐ ܝܗܘܐ ܒܐܙܠܐ، ܐܝܢܐ ܗܘܡܢܐ ܝܗܘܐ ܒܐܠܗܐ. ܩܐ ܒܘܬ ܕܐܗܐ ܐܝܡܢ ܕܐܒܪܗܡ ܗܘܡܢ ܠܗ ܒܡܪܝܐ، ܘܠܐ ܐܚܟܝ ܗܘܡܢ ܠܗ، ܐܠܐ ܐܘܦ ܒܪܘܢܗ ܡܘܝܐ ܠܗ ܩܕ ܥܒܕ ܗܘܐ ܠܗ ذبيحة، ܦܪܡ ܗܘܐ ܠܗ، ܚܙܐ ܠܗ ܐܠܗܐ ܗܝܡܢܘܬܐ ܕܐܒܪܗܡ ܟܡܐ ܝܗܘܐ ܓܘܪܬܐ. ܩܐ ܒܘܬ ܕܐܗܐ ܩܘܠܐ ܡܘܕܝ ܝܗܘܐ؟ ܐܝܐ ܝܠܗ ܒܥܝܬ ܐܬܢ، ܩܡܘܕܝ ܐܠܗܐ ܦܝܫ ܠܗ ܡܢ ܕܐܗܐ ܛܝܦܐ ܕܒܢܝ̈ ܝܣܪܝܠ؟ ܣܒܒ ܩܐ ܐܒܪܗܡ 2000 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܫܝܚܐ، ܐܡܝܪܗ ܒܬ ܒܪܟܢܘܟ، ܘܙܪܥܘܟ ܒܬ ܒܪܟܢ ܠܗ. ܙܪܥܘܟ ܡܢܝ ܝܗܘܐ؟ ܠܐ ܝܗܘܐ ܒܘܬ ܒܢܝ̈ ܝܣܪܝܠ، ܐܠܐ ܡܢ سلسلة ܕܐܒܪܗܡ ܒܬ ܐܬܝܐ ܗܘܐ ܡܪܬܝ ܡܪܝܡ، ܘܡܢ ܙܪܥܐ ܕܡܪܬܝ ܡܪܝܡ ܒܬ ܐܬܝ ܗܘܐ مخلص العالم، ܕܝܠܗ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܠܗܐ continue، ܘܚܙܝܐ ܝܘܚ ܐܠܗܐ ܓܘܓ ܠܗ، استمرار ܥܒܕ ܠܗ ܡܢ ܒܢܝ̈ ܝܣܪܝܠ، ܐܦܢ ܪܒܐ ܓܗ̈ܐ ܫܒܝܩܐ ܠܗ، ܐܝܟ ܕܐܡܝܪܝ ܩܡ ܫܒܩܐ ܠܗ ܩܐ ܡܪܝܐ ܐܠܗܐ، ܐܝܢܐ ܣܒܒ ܩܘܠܐ ܕܝܗܘܐ ܝܗܘܐ ܐܠܗܐ ܓܪܓ ܓܘܓ ܗܘܐ ܡܢ ܒܢܝ̈ ܝܣܪܝܠ ܒܕܐܗܐ ܡܢܕܝ. ܐܢܐ ܝܘܢ ܓܦܬܐ. ܣܒܒ ܒܢܝ̈ ܝܣܪܝܠ ܠܐ ܗܘܐ ܠܗܘܢ ܐܚܪܢܐ ܗܝ ܓܦܬܐ ܩܕ ܝܗܒܐ ܛܥܘܢܝܬ̈ܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܝܡܢ ܡܪܢ ܒܐܡܪܐ ܝܠܗ ܒܒܝ ܝܠܗ الكرام. كرام ܝܥܢܝ ܗܘ ܒܓܘܢܟܝ، ܒܣܬܢܟܝ، ܗܘ ܕܦܠܚ ܓܘ ܒܣܬܢܐ. ܪܒܐ ܡܢܘܟܘܢ ܕܝܬܘܢ ܗܘܝܐ ܓܘ ܚܩܠܐ ܕܙܪܘܥܬܐ، ܐܢܐ ܠܐ ܝܘܢ ܒܠܕ ܪܒܐ، ܠܐ ܝܕܥܢ ܒܠܟܐ ܝܪܚܐ ܬܠܬܐ، ܒܫܪܝ ܢܝܚܐ ܢܝܚܐ ܐܝܠܢ̈ܐ ܒܚܦܪܐ ܚܕܪ̈ܘܢܐ ܕܝܗ، ܒܫܪܝ تقليم ܒܥܒܕܐ. ܡܢܝ ܥܒܕ ܐܗܐ ܫܘܠܐ؟ ܝܠܗ كرام، ܗܘ ܒܣܬܢܟܝ. ܩܐ ܒܘܬ ܕܐܗܐ ܡܫܝܚܐ ܒܥܐ ܐܡܪ ܐܢܐ ܝܘܢ ܗܝ ܓܦܬܐ، ܘܒܒܝ ܝܠܗ ܗܘ كرام، تقليم ܥܒܕܐ ܝܠܗ. ܡܘܕܝ ܝܠܗ ܡܥܢܝܐ ܕܐܟܐ؟ ܣܒܒ ܒܢܝ̈ ܝܣܪܝܠ، ܐܝܟ ܕܐܡܝܪܝ، ܗܘܐ ܠܗ ܚܕ ܛܝܦܐ ܩܫܝܐ ܕܩܕܠܐ، ܠܐ ܗܘܐ ܠܗܘܢ ܗܝ ܓܦܬܐ ܣܪܣܬ ܩܕ ܝܗܒܐ ܛܥܘܢܝܬ̈ܐ ܩܐ ܛܝܦ̈ܐ ܐܚܪ̈ܢܐ. ܐܠܗܐ ܕܝܠܗ كرام، ܒܒܐ، ܕܝܠܗ ܗܘ ܒܣܬܢܟܝ، ܫܘܕܪܗ ܩܐ ܒܪܘܢܗ ܡܪܢ ܝܫܘܥ ܡܫܝܚܐ، ܩܕ ܡܪܢ ܝܫܘܥ ܡܫܝܚܐ ܗܘܐ ܗܝ ܓܦܬܐ ܣܪܣܬ ܩܕ ܝܗܒܐ ܛܥܘܢܝܬ̈ܐ ܩܐ ܥܠܡܐ ܟܠܗ ܩܕ ܚܝܐ ܒܝܗ. ܐܗܐ ܝܠܗ ܕܐܡܝܪܗ ܝܘܚܢܢ ܩܐ ܕܝܢ، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܘܒܚܙܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܡܢ ܝܘܡܐ ܕܗܘܝܬܗ، ܡܢ ܝܘܡܐ ܕܗܘܝܬܗ ܘܗܠ ܡܘܬܗ ܥܠ ܩܝܣܐ ܕܙܩܝܦܐ، ܓܘܓ ܠܗ ܐܝܟ ܚܕܐ ܓܦܬܐ ܣܪܣܬ، ܓܘܓ ܠܗ ܐܝܟ ܚܕ ܐܝܣܪܠܝܐ ܣܪܣܬ، ܓܘܓ ܠܗ ܓܘ مشيئة ܕܒܒܗ، ܚܕ ܝܘܡܐ ܠܐ ܝܠܗ ܦܠܝܛܐ، ܠܐ ܡܢ ܕܐܗܐ ܐܘܪܚܐ ܚܣ ܠܝ ܘܠܐ ܡܢ ܕܗܝ ܐܘܪܚܐ ܐܚܪܬܐ. ܐܝܟ ܕܐܡܝܪܗ ܓܘ 8، ܝܘܚܢܢ 8:46، ܡܢܝ ܡܢܘܟܘܢ، ܫܒܘܩ ܡܬܢܐ ܩܐ ܕܝܘܟܘܢ ܕܐܗܐ ܦܨܠܐ، ܡܢܝ ܡܢܘܟܘܢ ܡܨܐ ܦܫܛ ܐܝܕܗ ܓܘ ܦܬܝ ܩܕ ܕܒܩ ܐܠܝ ܚܕܐ ܚܛܝܬܐ؟ ܡܢܝ ܡܢܘܟܘܢ ܐܝܬ ܠܗ ܐܠܝ ܗܓܬ ܕܚܛܝܬܐ؟ ܡܪܢ ܐܡܝܪܗ. ܟܠܗ أنبياء ܫܩܠܝܬܘܢ ܠܗܘܢ ܡܢ ܫܪܝܬܐ، ܘܟܠܗ ܗܠ ܐܬܝܬܐ ܕܡܫܝܚܐ ܡܢܝ ܕܐܬܐ ܒܬ ܢܦܠܝ ܓܘ ܚܛܝܬܐ، ܘܟܠܢ ܒܬ ܢܦܠܚ ܓܘ ܚܛܝܬܐ. ܐܝܢܐ ܗܝܟ ܚܕ ܒܪܝܬܐ ܠܐ ܡܨܝܐ ܦܫܛܐ ܚܕ ܝܘܡܐ ܐܝܕܗ ܓܘ ܦܬܐ ܕܡܪܢ ܝܫܘܥ ܡܫܝܚܐ ܚܣ ܠܝ ܩܕ ܐܡܪܝ ܐܝܬ ܗܘܐ ܠܗ ܓܢܗܐ، ܝܢ ܐܝܬ ܗܘܐ ܠܗ ܦܠܢ ܚܛܝܬܐ. ܩܐ ܒܘܬ ܕܐܗܐ ܗܘܐ ܠܗ ܗܝ كرام، ܗܘܐ ܠܗ ܗܝ ܓܦܬܐ، ܗܘܐ ܠܗ ܗܝ ܓܦܬܐ ܣܪܣܬ. ܘܒܣܝܡܘܬܐ ܓܘ ܕܐܗܐ ܐܗܐ ܝܠܗ ܩܕ ܗܕܝܐ ܒܫܡܥܐ ܝܘܚ ܒܐܡܪܐ ܝܠܗ ܐܢܐ ܝܘܢ ܓܦܬܐ ܘܒܒܝ ܝܠܗ كرام. ܝܥܢܝ ܒܚܙܝܐ ܝܘܚ ܐܣܘܪܐ ܕܐܠܗܘܬܐ، ܐܣܘܪܐ ܕܒܒܐ ܘܒܪܘܢܐ ܒܚܕܕܐ. ܘܐܝ ܐܣܘܪܐ ܕܒܝܠ ܒܒܐ ܘܒܝܠ ܒܪܘܢܐ، ܡܫܝܚܐ ܠܐ ܩܡ ܫܒܩ ܠܗ ܗܕܟܐ، ܚܪܬܐ ܩܡ ܡܚܕܐ ܠܢ ܩܐ ܬܠܡܝ̈ܕܗ ܘܩܐ ܕܝܢ ܘܐܡܝܪܗ ܐܚܬܘܢ، ܒܕܝܪܐ ܝܠܗ ܩܐ ܕܝܢ ܒܐܡܪܐ ܐܚܬܘܢ ܝܬܘܢ ܦܥܘܢ̈ܐ، ܐܚܬܘܢ ܝܬܘܢ ܣܦܬ̈ܐ، ܝܥܢܝ أغصان، ܐܢ ܦܥܘܢ̈ܐ ܕܦܠܛܝ ܡܢ ܐܝܠܢܐ ܕܓܦܬܐ. ܓܦܬܐ ܐܝܬ ܠܗ ܥܩܪܐ. ܐܝܢܐ ܡܘܕܝ ܦܠܛܝ ܡܢ ܕܝܗ ܘܡܘܕܝ ܦܥܘܢ̈ܐ، ܘܝܗܒܐ ܛܥܘܢܝܬ̈ܐ ܕܥܢܒ̈ܐ ܝܢܐ ܘܡܢܕܝܢ̈ܐ ܐܚܪ̈ܢܐ. ܩܐ ܬܠܡܝ̈ܕܐ ܘܩܐ ܕܝܗ ܩܡ ܩܪܝ ܠܢ أغصان. ܒܘܬ ܕܐܗܐ ܐܚܢܢ ܒܐܡܪܐ ܝܠܗ ܕܠܐ ܕܝܝ، ܡܫܝܚܐ ܒܐܡܪܐ ܝܠܗ ܗܝܟ ܥܕܢܐ ܠܐ ܡܨܝܬܘܢ ܥܒܕܝܬܘܢ ܚܕ ܡܢܕܝ. ܝܥܢܝ ܒܐܡܪܐ ܝܠܗ ܕܐܟܝ ܗܘ ܦܥܘܐ ܐܣܝܪܐ ܝܠܗ ܒܥܩܪܐ، ܣܒܒ ܥܩܪܐ ܟܐ ܝܗܒܠ ܚܝܘܬܐ. ܥܩܪܐ ܟܐ ܝܗܒܠ، ܫܩܠ ܡܝ̈ܐ ܝܗܒܠ ܚܝܘܬܐ ܩܐ ܕܐܢ أغصان ܩܕ ܝܗܒܝ ܛܥܘܢܝܬ̈ܐ. ܗܕܟܐ ܐܘܦ ܐܚܢܢ، ܐܢ ܠܐ ܗܘܐ ܠܢ ثبات، ܐܢ ܠܐ ܗܘܐ ܠܢ abidance، ܐܢ ܠܐ ܟܠܚ ܒܡܪܢ ܝܫܘܥ ܡܫܝܚܐ، ܡܘܕܝ ܒܐܡܪܐ؟ ܒܒܝ ܡܘ ܒܬ ܥܒܕ ܠܗ؟ ܒܐܡܪܐ ܒܬ ܥܒܕ ܠܗ تقليم. تقليم ܡܘܕܝ ܝܠܗ؟ ܐܝܡܢ ܕܐܬܬ ܚܙܬ ܚܕ ܐܝܠܢܐ، ܚܕ ܦܥܘܐ ܙܥܘܪܐ، ܕܘܠܗ ܒܪܝܙܐ، ܡܘ ܥܒܕܝ؟ ܩܛܥܝ. ܐܢܐ ܘܐܚܬܘܢ ܦܝܫܐ ܝܘܚ ܐܣܝܪ̈ܐ ܓܘ ܦܓܪܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܝܠܗ ܗܝ ܓܦܬܐ، ܘܐܚܢܢ ܝܘܚ ܦܥܘܢ̈ܐ ܐܣܝܪ̈ܐ ܝܘܚ ܓܘ ܕܗܝ ܓܦܬܐ. ܐܢ ܠܐ ثبوت ܗܘܐ ܠܢ، ܦܝܫܚ ܟܠܚ ܥܡ ܡܪܢ ܝܫܘܥ ܡܫܝܚܐ، ܩܕ ܚܝܘܬܐ ܫܩܠܚ ܠܗ ܡܢ ܡܪܢ ܝܫܘܥ ܡܫܝܚܐ، ܐܚܢܢ ܒܬ ܒܪܙܚ. ܘܐܝܡܢ ܕܒܪܙܚ، ܐܦܢ ܝܘܚ ܓܘ ܥܕܬܐ ܒܬ ܦܝܫܚ ܩܛܝܥ̈ܐ، ܒܬ ܦܝܫܚ ܪܘܦܝܐ ܓܘ ܢܘܪܐ. ܗܕܟܐ ܝܠܗ ܒܐܡܪܐ ܗܡܙܡܢ ܕܡܪܝܐ ܩܐ ܕܝܢ. ܩܐ ܛܘܦܣܐ ܪܒܐ ܡܢ ܟܪ̈ܣܛܝܢܐ ܒܚܙܝܬ ܠܗܘܢ ܐܕܝܘܡ ܪܒܐ ܐܝܬ ܓܘ ܕܘܢܝܐ ܟܪ̈ܣܛܝܢܐ. ܐܝܢܐ ܒܐܡܪܝ ܠܗܘܢ ܝܢܐ nominal ܟܪ̈ܣܛܝܢܐ، ܝܥܢܝ ܒܫܡܐ ܝܢܐ ܟܪ̈ܣܛܝܢܐ. ܐܝܟ ܪܒܐ ܓܡܝܪܘܟܘܢ ܝܘܢ. ܐܡܪܝ ܥܡܝܕܐ ܝܘܬ؟ ܐܡܪ ܗܡ، ܩܐ ܛܘܦܣܐ ܣܘܝܕܝܐ ܝܢ ܝܘܪܘܦܢܝܐ. ܐܡܪ ܥܡܝܕܐ ܝܘܬ؟ ܐܡܪ ܗܡ ܠܐ ܝܕܥܢ. ܐܢܐ ܠܐ ܝܕܥܢ. ܠܝܬ ܠܝ ܠܐ ܣܗܕܘܬܐ ܕܥܡܕܐ ܘܠܐ ܚܕ ܡܢܕܝ. ܒܒܝ ܝܡܝ ܡܘܥܡܕܝ ܝܢܐ، ܠܐ ܝܕܥܢ. ܐܢ ܐܚܢܢ ܙܐ ܐܝܟ ܐܬܘܪ̈ܝܐ، ܡܢܝ ܕܝܘܚ، ܐܘܦ ܐܚܢܢ ܥܡܝܕܐ ܝܘܚ ܡܢ ܙܥܘܪܘܬܢ، ܡܢ ܫܪܟܐ ܕܡܢܕܝܢ̈ܐ، ܡܢ ܕܝܘܚ ܩܝܡܐ ܓܘ ܙܥܘܪܘܬܢ، ܓܘ ܥܕܬܐ، ܓܘ ܫܪܟܐ. ܐܝܢܐ ܝܐ ܪܒ، ܐܚܢܢ ܐܣܝܪ̈ܐ ܝܘܚ ܒܥܩܪܐ، ܐܝܬܠܢ ܓܪܘܣܬܐ، ܐܝܬܠܢ نمو، ܐܝܬܠܢ ܐܣܘܪܐ ܒܥܩܪܐ ܕܝܠܗ ܝܫܘܥ ܡܫܝܚܐ ܝܢ ܠܝܬܠܢ. ܘܐܗܐ ܐܚܢܢ ܠܐ ܡܨܢ ܐܡܪܢ ܐܢܐ ܒܘܬ ܕܝܘܟܘܢ ܘܠܐ ܐܚܬܘܢ ܒܘܬ ܕܝܝ. ܐܠܐ ܦܘܠܘܣ ܫܠܝܚܐ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ، ܣܚܣܝܡܘܢ ܓܢܘܟܘܢ ܐܢ ܓܘ ܗܝܡܢܘܬܐ ܟܠܝܐ ܝܬܘܢ. ܣܚܣܝܡܘܢ ܝܠܗ ܓܢܘܟܘܢ. ܚܕ ܐܢܫܐ ܒܬ ܐܡܪ ܕܐܟܝ ܣܚܣܢ ܓܢܝ؟ ܐܕܝܐ ܗܝܡܢܘܬܐ ܕܐܟܝ ܐܢܐ ܡܨܢ ܣܚܣܢ ܓܢܝ؟ ܪܒܐ ܐܣܝܠܝܐ ܝܠܗ. ܐܚܢܢ ܒܪܢܫܐ، ܡܪܝܐ ܝܗܒܢ ܝܠܗ ܚܟܡܬܐ، ܝܗܒܢ ܝܠܗ ܥܩܠܕܪܘܬܐ. ܟܠ ܡܢܕܝ ܕܒܥܝܚ ܥܒܕܚ ܠܗ ܡܨܚ ܥܒܕܚ ܠܗ. ܝܥܢܝ ܚܕ ܐܢܫܐ ܐܕܝܘܡ ܒܬ ܚܙܐ ܒܓܢܗ، ܐܝܟ ܕܪܒܐ ܓܗ̈ܐ ܐܡܪܢ، ܕܘܠܗ ܒܚܙܝܐ ܒܓܢܗ ܕܘܠܗ ܟܣܗ ܦܠܝܛܐ ܠܩܕܡܐ، ܕܘܠܗ ܟܘܪܫܐ ܐܝܟ ܕܐܡܪܚ، ܛܪܝܣܐ. ܝܕܥ ܒܓܢܗ ܡܢ ܩܕܡ ܚܕܟܡܐ ܝܘܡܢ̈ܐ، ܩܕܡ ܚܕܟܡܐ ܫܒ̈ܬܐ، ܫܘܪܝܐ ܝܠܗ ܒܐܟܠܐ ܚܕܟܡܐ ܐܟܠܝܬ̈ܐ ܕܝܢܐ ܡܛܪܨܢ̈ܐ. ܕܝܢܐ ܡܫܚܐ ܝܢܐ ܘܟܪܐ ܝܢܐ ܘܠܚܡܐ ܝܠܗ ܘܪܙܐ ܝܠܗ ܘܒܣܪܐ ܝܠܗ ܘܡܢܕܝܢ̈ܐ. ܡܘ ܝܥܒܕ؟ ܝܐܡܪ ܠܐ، ܕܘܠ ܒܚܙܝܐ ܓܢܝ ܠܐ ܪܗܬ. ܡܘܕܝ ܒܬ ܥܒܕܢ؟ ܒܬ ܣܚܣܢ ܠܗ ܓܢܝ، ܝܕܥ ܠܝ ܩܕ ܠܐ ܝܗܘܐ ܪܗܬ، ܡܘ ܒܬ ܥܒܕܢ؟ ܒܫܪܢ ܡܒܨܘܪܐ ܡܢ ܕܐܢܝ ܡܢܕܝܢ̈ܐ. ܒܫܪܢ ܒܪܚܩܐ ܡܢ ܠܚܡܐ، ܡܢ حلويات، ܡܢ ܫܝܟܪ، ܡܢ ܡܫܚܐ، ܠܐ ܡܕܥܝܐ ܡܘ، ܒܬ ܪܚܩܢ ܡܢܗ. ܩܡܘܕܝ؟ ܩܕ ܕܥܪ ܫܝܦܐ ܕܦܓܪܝ، ܫܟܠܐ ܕܦܓܪܝ، ܦܨܠܐ ܕܦܓܪܝ ܐܝܟ ܕܐܢܐ ܒܥܝܢ ܠܗ. ܗܕܟܐ ܐܘܦ ܝܠܗ ܗܝܡܢܘܬܐ ܕܝܘܟ ܘܕܝܝ. ܐܢܐ ܘܐܢܬ ܚܙܚ ܩܡ ܬܠܬܐ ܝܘܡܢ̈ܐ ܡܘ ܝܘܚ ܥܒܝܕܐ. ܩܡ 10 ܝܘܡܢ̈ܐ ܡܘ ܝܘܚ ܥܒܝܕܐ. ܩܡ ܚܕ ܝܪܚܐ ܡܘܕܝ ܝܘܚ ܥܒܝܕܐ. ܦܘܠܚܢܐ ܕܝܢ، ܦܘܠܚܢܐ ܕܝܢ ܓܘ ܕܐܢܝ ܝܪ̈ܚܐ ܕܝܢܐ ܥܒܝܪ̈ܐ، ܝܢܐ ܓܘܝܓܐ ܡܢ مشيئة الله ܝܢ ܠܐ؟ ܝܢܐ ܓܘܝܓܐ ܡܢ ܪܙܝܐ ܕܐܠܗܐ ܝܢ ܠܐ؟ ܡܘܟܡܠܐ ܝܘܚ ܗܘ ܡܢܕܝ ܕܡܫܝܚܐ ܐܡܝܪܗ ܝܢ ܠܐ؟ ܐܢ ܒܝܕܥܝܐ ܝܘܚ ܩܕ ܠܐ ܝܘܚ ܥܒܝܕܐ، ܡܘܕܝ ܓܪܓ ܥܒܕܚ؟ ܐܚܢܢ ܓܪܓ ܐܝܟ ܡܒܨܪܚ ܠܗ ܠܚܡܐ ܘܫܝܟܪ ܘܒܣܪܐ، ܓܪܓ ܡܒܨܪܚ ܡܢ ܥܒܕܢ ܒܝܫܐ. ܓܪܓ ܪܚܩܢܚ ܡܢ ܦܘܠܚܢܐ ܕܝܢܐ ܚܪܒܐ، ܩܕ ܡܨܚ ܩܪܒܢܚ ܠܓܒܐ ܕܐܠܗܐ ܘܫܩܠܚ ܛܥܘܢܬܐ ܡܢ ܕܗܝ ܓܦܬܐ، ܡܢ ܥܩܪܐ ܕܓܦܬܐ، ܩܕ ܗܘܝ ܠܢ ܚܝ̈ܐ. ܘܐܠܐ ܐܘܦܢ ܝܘܚ ܦܘܢܐ، ܝܥܢܝ ܐܘܦܢ ܝܘܚ ܟܪܣܛܝܢܐ، ܐܝܢܐ ܟܪܣܛܝܢܘܬܐ ܕܝܢ ܕܘܠܗ ܚܕ ܬܩܐ، ܚܕ ܩܝܣܐ ܓܘ ܐܝܠܢܐ ܐܝܢܐ ܒܪܝܙܐ. ܘܗܘ ܐܝܠܢܐ ܒܪܝܙܐ ܒܬ ܦܐܫ ܩܛܫܐ ܒܪܘܚܐ ܠܒܕܪ، ܐܝܟ ܕܐܡܝܪܗ ܡܪܢ. ܐܕܝܘܡ ܩܐ ܒܘܬ ܕܐܗܐ، ܐܘܦ ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ ܕܝܢ ܓܘ ܐܦܣܝ̈ܐ، ܩܡ ܩܪܝ ܠܢ، ܕܝܚ ܒܐܡܪܐ، ܩܡ ܩܪܝ ܠܢ ܕܝܘܚ، ܐܝܟ ܕܐܡܪܚ، ܦܘܢܐ، ܣܒܒ ܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܐܓܪܬܐ ܕܝܠܗ ܒܟܬܒܐ ܩܐ ܦܝܠܝܦܣܝ̈ܐ، ܐܦܣܝ̈ܐ ܡܚܪܝܬܐ ܩܦܠܐܘܢ ܩܕܡܝܐ ܘܓܪܓܐ ܕ22 ܒܐܡܪܐ ܝܠܗ ܩܐ ܡܫܝܚܐ ܩܡ ܥܒܕ ܠܗ ܙܒܛ ܟܠ ܡܢܕܝ ܬܚܘܬ ܐܩܠܬ̈ܗ، ܬܚܘܬ ܐܩܠܗ. ܟܠ ܡܢܕܝ ܐܠܗܐ ܡܘܬܒ ܠܗ ܬܚܘܬ ܐܩܠܐ ܕܡܪܢ ܝܫܘܥ ܡܫܝܚܐ. ܐܝܟ ܕܐܡܝܪܗ ܡܪܢ ܡܢ ܒܬܪ ܩܝܡܬܗ، ܦܝܫܠܗ ܝܗܒܐ ܩܐ ܕܝܝ ܟܠ سلطة، ܫܘܠܛܢ ܒܫܡܝܐ ܘܐܪܥܐ. ܘܫܒܘܩ ܡܢ ܕܐܗܐ ܡܘܬܒ ܠܗ ܟܠ ܡܢܕܝ ܬܚܘܬ ܐܩܠܗ، ܒܐܡܪܐ ܝܗܒ ܠܗ ܕܗܘܐ ܪܫܐ ܠܥܠܠ ܡܢ ܟܠ ܩܐ ܥܕܬܐ. ܥܕܬܐ، ܪܫܐ ܕܝܗ ܡܢܝ ܝܠܗ؟ ܝܠܗ ܡܪܢ ܝܫܘܥ ܡܫܝܚܐ. ܘܐܢܐ ܘܐܚܬܘܢ ܒܐܡܪܐ، ܐܢܐ ܘܐܚܬܘܢ ܥܕܬܐ ܕܝܠܗ ܦܓܪܗ ܘܬܡܡܘܬܐ ܕܟܠ ܒܟܠ ܟܐ ܬܡܡ. ܐܢܐ ܘܐܚܬܘܢ ܦܝܫܐ ܝܘܚ ܐܣܝܪ̈ܐ ܓܘ ܕܐܗܐ جسد الرب، ܓܘ ܕܐܗܐ جسد ܕܥܕܬܐ ܕܡܫܝܚܐ ܕܝܠܗ ܥܕܬܗ ܩܕܝܫܬܐ. ܩܐ ܒܘܬ ܕܐܗܐ ܝܘܚ ܐܢ ܦܥܘܢ̈ܐ ܕܐܣܝܪ̈ܐ ܝܘܚ ܒܝܗ، ܐܝܟ ܕܐܡܝܪܝ، ܕܗܘܚ ܡܪܐ ܕܛܥܘܢܝܬ̈ܐ. ܚܪܬܐ ܒܚܙܝܐ ܝܘܚ ܩܕ ܚܬܡܢ ܒܗܡܙܡܬܝ، ܒܚܙܝܐ ܝܘܚ ܩܕ ܡܪܢ ܣܦܘܝܐ ܝܠܗ ܩܐ ܬܠܡܝ̈ܕܗ ܘܡܢܕܝ ܒܣܝܡܐ ܩܕ ܫܒܩܐ ܝܠܗ ܩܕ ܚܝܝ ܒܚܘܒܐ. ܡܚܒܘܢ ܚܕ ܩܐ ܕܗܘ ܐܚܪܢܐ. ܦܘܩܕܢܐ ܕܝܗܒܢ ܩܐ ܕܝܘܟܘܢ ܐܗܐ ܝܠܗ، ܕܡܚܒܝܬܘܢ ܚܕ ܩܐ ܕܗܘ ܐܚܪܢܐ. ܘܗܝ ܗܡܙܡܬܐ ܒܘܫ ܫܦܝܪܬܐ ܩܕ ܡܫܝܚܐ ܒܐܡܪܐ ܝܠܗ، ܒܐܡܪܐ ܡܢܕܝ ܒܘܫ ܓܘܪܐ ܡܢ ܕܐܗܐ ܠܝܬܢ، ܩܕ ܐܢܫܐ ܓܢܗ ܡܬܒ ܠܗ ܡܢ ܓܒܐ ܕܚܒܪ̈ܘܬܗ. ܐܢܫܐ ܓܢܗ ܡܬܒ ܠܗ ܡܢ ܓܒܐ ܕܚܒܪ̈ܘܬܗ. ܝܥܢܝ، ܐܝܡܢ ܕܐܢܬ ܒܥܝܬ ܚܕ ܐܢܫܐ، ܐܝ ܒܥܝܬ ܚܕ ܐܢܫܐ، ܐܝܟ ܕܐܢܝ ܡܨܢ ܐܡܪܢ ܐܝܡܢ ܚܕ ܝܠܐ ܘܒܪܬܐ ܐܝܡܢ ܓܘ 17 ܫܢ̈ܐ ܝܢܐ، 18 ܫܢ̈ܐ، ܐܝܡܢ ܕܐܝ ܒܥܝ ܥܒܕܢ ܠܗ، ܗܠܒܬ ܗܝ ܥܕܢܐ ܡܘܚܐ ܠܐ ܝܠܗ كامل. ܣܒܒ ܗܝ ܥܕܢܐ ܡܢ ܪܚܫܐ ܕfeelings. ܝܥܢܝ ܚܕܟܡܐ ܪܚܫܐ ܐܝ ܦܠܚܝ ܓܘ ܡܘܚܐ ܠܐ ܝܠܗ ܡܢ ܠܒܐ، ܠܐ ܝܠܗ ܡܢ ܗܘܢܐ. ܐܚܟܝ ܝܠܗ ܚܙܬ ܐܡܪ ܐܢܐ ܟܠ ܡܢܕܝ ܒܥܒܕܢ، ܐܢ ܐܗܐ ܒܪܬܐ ܠܐ ܗܘܝܐ ܩܐ ܕܝܝ ܩܕ ܓܘܪܢ ܠܗ، ܝܢ ܒܪܬܐ ܗܘ ܡܢܕܝ ܒܬ ܐܡܪܐ، ܐܢܐ ܗܘ ܐܢܫܐ ܠܐ ܗܘܐ ܩܛܠܢ ܠܗ ܓܢܝ، ܒܥܒܕܢ ܦܠܢ ܡܢܕܝ ܦܠܢ ܡܢܕܝ. ܚܘܒܐ ܒܘܫ ܓܘܪܐ ܡܢ ܕܐܗܐ ܒܐܡܪܐ ܡܫܝܚܐ ܠܝܬܢ. ܡܫܝܚܐ ܠܐ ܝܠܗ ܗܡܙܘܡܐ ܒܣ ܚܘܒܐ ܕܝܠܐ ܘܒܪܬܐ. ܚܘܒܐ ܝܠܗ ܗܘ ܕܡܫܝܚܐ ܩܕ ܩܡ ܝܗܒܠ ܠܗ، ܩܕ ܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ، ܒܐܡܪܐ ܣܒܒ ܟܕ ܕܫܡܢ̈ܐ ܝܘܚ ܗܘܐ، ܓܘ ܪ̈ܗܘܡܝܐ ܩܦܠܐܘܢ ܕ5، ܒܐܡܪܐ ܣܒܒ، ܒܣ ܒܐܡܪܐ ܣܒܒ ܕܫܡܢ̈ܐ ܝܘܚ ܗܘܐ، ܣܘܙܓܪܗ ܐܠܗܐ ܥܡܢ ܒܡܘܬܐ ܕܒܪܘܢܗ. ܚܘܒܐ ܒܘܫ ܓܘܪܐ ܡܢ ܕܐܗܐ ܠܝܬܢ. ܐܚܢܢ ܝܘܚ ܗܘܐ ܕܫܡܢ̈ܐ ܕܐܠܗܐ. ܐܚܢܢ ܝܘܚ ܗܘܐ ܒܥܠܕܒܒ̈ܐ ܕܐܠܗܐ، enemies ܕܐܠܗܐ ܝܘܚ ܗܘܐ. ܕܟܘܪܘܢ ܐܢܝ ܕܝܗܘܘ ܡܚܝܐ ܩܐ ܡܪܢ ܝܫܘܥ ܡܫܝܚܐ ܠܙܩܝܦܐ، ܒܙܡܪ̈ܐ ܓܘ ܐܝܕܗ، ܒܪܝܩܐ ܓܘ ܦܬܗ. ܚܘܒܐ ܒܘܫ ܓܘܪܐ ܡܢ ܕܐܗܐ ܠܝܬܢ، ܩܐ ܕܐܢܝ ܙܐ ܡܫܝܚܐ ܦܘܚܠ ܠܗ، ܒܒܝ ܦܚܠ ܠܗܘܢ، ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܒܐܡܪܐ ܐܚܢܢ ܝܘܚ ܗܘܐ ܕܫܡܢ̈ܐ، ܣܢܝܢ̈ܐ ܕܐܠܗܐ، ܐܠܗܐ ܩܡ ܒܥܐ ܠܢ ܘܝܗܒܠ ܠܗ ܒܪܘܢܗ ܚܘܣܝܐ ܒܘܬ ܚܛܪ ܕܝܢ. ܒܣ ܟܡܐ ܒܘܫ ܙܘܕܐ ܒܬ ܗܘܝ ܠܢ ܣܙܓܪܬܐ، ܒܬ ܦܝܫܚ ܦܪܝܩܐ ܒܚܝ̈ܐ. ܒܣ ܐܢ ܣܙܓܪܚ ܡܢ ܐܠܗܐ، ܟܡܐ ܫܦܩܬ ܘنعمة ܒܬ ܝܗܒܠ ܠܢ ܐܠܗܐ. ܐܢ ܐܚܢܢ ܝܘܚ ܗܘܐ ܕܫܡܢ̈ܐ، ܐܠܗܐ ܝܗܒܠ ܠܗ ܒܪܘܢܗ ܩܐ ܕܝܢ. ܒܣ ܐܢ ܗܡܢܚ ܒܒܪܘܢܗ ܘܥܒܕܚ مشيئة ܕܝܗ، ܟܡܐ ܐܠܗܐ ܒܬ ܒܥܐ ܠܢ. ܚܘܒܐ ܒܘܫ ܓܘܪܐ ܡܢ ܕܐܗܐ ܠܝܬܢ، ܩܕ ܐܢܫܐ ܓܢܗ ܡܬܒ ܠܗ ܡܢ ܓܒܐ ܕܡܚܠܝܬܐ. ܚܘܒܐ ܒܘܫ ܓܘܪܐ ܡܢ ܕܐܗܐ ܠܝܬܢ، ܩܕ ܐܢܫܐ ܡܚܒ ܝܢ ܓܢܗ ܡܬܒ ܠܗ ܡܢ ܓܒܐ ܕܕܘܣܬܗ ܝܢ ܚܒܪ̈ܘܬܐ ܕܝܗ. ܘܐܗܐ ܒܚܙܝܐ ܝܘܚ ܐܕܝܘܡ ܐܘܦ ܓܘ ܬܫܥܝܬܐ ܕܐܗܐ ܩܕܝܫܐ ܡܪܝ ܫܡܥܘܢ ܒܪ ܨܒܥ̈ܐ. ܐܝܢܝ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܝܗܘܐ ܩܬܘܠܝܩܐ، ܝܥܢܝ ܝܗܘܐ ܐܝܟ ܕܐܡܪܚ ܐܕܝܘܡ title ܦܛܪܝܪܟܐ ܝܗܘܐ ܓܘ ܥܕܬܐ ܕܡܕܢܚܐ. ܘܬܫܥܝܬܐ ܕܝܗ ܗܠܒܬ ܪܒܐ ܝܪܝܟܬܐ ܝܠܗ، ܬܫܥܝܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ. ܐܝܢܐ ܡܢܕܝ ܕܒܝܕܥܝܐ ܝܘܚ ܡܢ تاريخ ܝܠܗ ܩܕ ܡܪܝ ܫܡܥܘܢ ܒܪ ܨܒܥ̈ܐ ܝܗܘܐ ܬܠܡܝܕܐ ܕܦܦܐ. ܦܦܐ ܠܐ ܦܦܐ ܕܪܘܡܐ، ܠܐ ܚܫܒܝܬܘܢ ܦܦܐ ܕܪܘܡܐ، ܐܠܐ ܦܦܐ، ܐܝܬ ܗܘܐ ܠܢ ܐܚܢܢ ܚܕ ܩܬܘܠܝܩܐ ܝܢ ܦܛܪܝܪܟܐ ܕܥܕܬܢ، ܫܡܗ ܝܗܘܐ ܦܦܐ ܝܢ ܦܦܐ ܒܪ ܐܓܝ، ܫܢܬܐ 310 ܡܢ ܒܬܪ ܡܫܝܚܐ، ܝܥܢܝ ܚܕ 300 ܫܢ̈ܐ ܡܢ ܒܬܪ ܡܫܝܚܐ. ܡܪܝ ܫܡܥܘܢ ܒܪ ܨܒܥ̈ܐ ܝܗܘܐ ܬܠܡܝܕܐ ܕܐܗܐ ܦܦܐ. ܘܒܚܙܝܐ ܝܘܚ مؤرخين ܡܢ ܒܟܬܒܐ ܝܢܐ ܒܣ ܕܡܪܝ ܦܦܐ ܕܝܗܘܐ ܦܛܪܝܪܟܐ ܕܥܕܬܢ ܝܢ ܩܬܘܠܝܩܐ، ܣܒܒ ܫܡܐ ܕܦܛܪܝܪܟܐ ܠܝܬ ܗܘܐ. ܒܐܡܪܐ ܝܠܗ ܝܗܘܐ ܚܕ ܐܢܫܐ مستبد، ܚܕ ܐܢܫܐ طاغية. ܡܪܝ ܐܦܪܗܛ ܒܩܪܝܐ ܝܠܗ ܩܐ ܡܪܝ ܦܦܐ ܩܬܘܠܝܩܐ، ܒܐܡܪܐ ܝܗܘܐ ܚܕ طاغية، tyrant، ܝܗܘܐ ܚܕ ܐܢܫܐ ܪܒܐ ܙܠܡܢܐ. ܪܒܐ ܓܗ̈ܐ ܥܒܕ ܗܘܐ ܓܡܥܝܬ̈ܐ ܚܕ ܦܛܪܝܪܟܐ، ܚܕ ܩܬܘܠܝܩܐ، ܪܒܐ ܡܢ ܐܦܣܩܘܦ̈ܐ ܕܝܗ ܠܐ ܩܪܝ ܗܘܘ ܠܗܘܢ. ܐܝܬ ܗܘܐ ܐܦܣܩܘܦ̈ܐ ܐܚܢܢ ܐܝܬ ܗܘܐ ܠܢ ܓܘ ܥܝܠܡ، ܕܝܠܗ ܐܝܪܢ ܐܕܝܘܡ. ܪܒܐ ܡܢܝܗܝ ܠܐ ܩܪܝ ܗܘܘ ܠܗܘܢ ܩܐ ܓܡܥܝܬܐ. ܩܐ ܒܘܬ ܕܐܗܐ ܒܩܝܡܐ ܝܢܐ ܐܢ ܐܦܣܩܘܦ̈ܐ ܕܪܩܘܒܠܘܬܐ ܕܝܗ، ܕܪܩܘܒܠܘܬܐ ܕܐܗܐ ܦܦܐ، ܡܟܠܘܝܐ ܝܢܐ. ܘܐܝܡܢ ܡܟܠܘܝܐ ܝܢܐ، ܒܐܡܪܐ ܝܠܗ ܓܘ ܟܪܒܐ، ܪܒܐ ܒܟܪܒܐ ܝܠܗ ܡܪܝ ܦܦܐ ܕܝܗܘܐ ܩܬܘܠܝܩܐ ܪܫܐ ܕܥܕܬܐ، ܒܐܡܪܐ ܐܝܕܗ ܡܚܝܐ ܝܠܗ ܠܐܘܢܓܠܝܘܢ ܩܘܝܐ. ܒܐܡܪܐ ܝܠܗ ܠܐ ܝܠܗ ܗܩܘܬܐ ܒܣ ܕܗܡܙܡ ܠܐܘܢܓܠܝܘܢ، ܡܚܝܐ ܝܠܗ ܐܝܕܗ، ܗܡܙܡ ܥܡ ܐܘܢܓܠܝܘܢ. ܓܘ ܕܗܝ ܥܕܢܐ ܐܝܕܗ ܒܪܙܐ ܝܠܗ. ܚܕܟܡܐ ܝܐܡܪܝ ܣܒܒ ܒܐܡܪܐ ܕܡܚܝ ܠܗ ܐܝܕܗ ܗܕܟܐ ܐܝܕܗ ܒܪܙ ܠܗ. ܩܐ ܒܘܬ ܕܐܗܐ ܩܡ ܠܗܘܢ ܕܪܩܘܒܠܗ، ܩܡ ܡܟܠܝܗܝ. ܘܐܝܡܢ ܡܘܟܠܝ ܠܗܘܢ ܣܡ ܠܗܘܢ ܩܐ ܡܪܝ ܫܡܥܘܢ ܒܪ ܨܒܥ̈ܐ ܒܫܘܦܐ ܕܝܗ، ܩܡ ܣܝܡܝ ܠܗ ܒܩܬܘܠܝܩܐ، ܩܡ ܣܝܡܝ ܠܗ ܦܛܪܝܪܟܐ. ܐܝܢܐ ܗܝܓܗ ܡܘ ܐܝܬ ܗܘܐ؟ ܗܝܓܗ ܠܝܬ ܗܘܐ انفصال ܓܘ ܥܕܬܐ ܒܝܠ ܡܕܢܚܐ ܘܓܘ ܡܥܪܒܐ، ܣܒܒ ܟܠܗ ܥܕܬܐ ܝܗܘܐ ܚܕ، شرق وغرب. ܡܪܝ ܦܦܐ ܐܝܟ ܩܬܘܠܝܩܐ ܡܘܕܝ ܝܠܗ ܥܒܕܐ؟ دعوة ܕܝܗ ܡܝܬܘܝܐ ܝܠܗ، ܡܡܛܘܝܐ ܝܠܗ ܩܡ ܦܛܪܝܪܟܐ ܕܝܗܘܐ ܓܘ غرب. ܓܘ غرب ܝܥܢܝ ܗܝܓܗ ܡܢ ܣܘܪܝܐ ܘܠܥܠ ܝܗܘܐ غرب. ܡܡܛܘܝܐ ܝܠܗ ܩܐ ܦܛܪܝܪܟܐ ܕܝܗܘܐ ܓܘ ܐܠܟܣܢܕܪܝܐ مصر، ܓܘ ܪܘܡܐ، ܘܓܘ ܐܦܣܘܣ ܝܢ ܩܘܣܛܢܛܝܢܘܦܘܠܝܣ ܐܕܝܘܡ، ܘܦܛܪܝܪܟܐ ܐܚܪܢܐ. ܡܡܛܘܝܐ ܝܠܗ دعوة ܕܝܗ ܩܕ ܕܘܢܐ ܡܘܟܠܝ، ܕܘܢܐ ܫܟܝ. ܐܒܗ̈ܬܐ ܕܓܘ غرب، ܦܛܪܝܪܟܐ ܠܐ ܝܢܐ ܩܒܘܠܐ ܐܗܐ ܡܢܕܝ، ܒܐܡܪܐ ܝܢܐ ܦܦܐ ܝܠܗ ܦܛܪܝܪܟܐ، ܐܚܬܘܢ ܐܗܐ ܡܢܕܝ ܕܝܬܘܢ ܥܒܝܕܐ ܒܓܪܫܝܬܘܢ ܠܗ ܠܒܒܐ. So ܠܐ ܝܢܐ ܥܒܕܐ اعتراف ܒܣܝܡܝܕܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ. ܡܘܕܝ ܝܢܐ ܒܩܛܥܐ ܐܒܗ̈ܬܐ ܓܘ غرب؟ ܒܐܡܪܐ ܝܢܐ ܦܦܐ ܒܬ ܕܥܪ ܝܠܗ ܦܛܪܝܪܟܐ، ܘܡܪܝ ܫܡܥܘܢ ܒܬ ܗܘܐ ܐܝܟ ܐܪܟܕܝܩܘܢ، ܪܫܐ ܕܟܗܢ̈ܐ، ܒܬ ܗܘܐ ܐܝܟ ܐܪܟܕܝܩܘܢ. ܦܝܫܐ ܝܠܗ ܡܪܝ ܫܡܥܘܢ ܒܪ ܨܒܥ̈ܐ ܐܝܟ ܐܪܟܕܝܩܘܢ، ܗܠ ܕܗܝ ܥܕܢܐ ܕܡܪܝ ܦܦܐ ܐܝܟ ܩܬܘܠܝܩܐ ܒܡܝܬܐ ܝܠܗ، ܚܪܬܐ ܒܫܩܠܐ ܝܠܗ ܫܘܦܐ ܕܝܗ، ܒܗܘܝܐ ܝܠܗ ܩܬܘܠܝܩܐ ܝܢ ܡܕܒܪܢܐ ܕܥܕܬܐ ܓܘ ܣܠܝܩ ܘܩܛܝܣܦܘܢ، ܐܝܢܝ ܕܝܠܗ ܟܘܪܣܝܐ ܕܦܛܪܝܪܟܐ ܕܝܢ. ܡܪܝ ܫܡܥܘܢ ܒܪ ܨܒܥ̈ܐ ܦܠܚܐ ܝܠܗ ܪܒܐ ܩܐ ܥܕܬܐ ܕܡܕܢܚܐ. ܗܝܓܗ ܓܘ ܕܐܢܝ ܙܒܢ̈ܐ ܝܕܥܝܬܘܢ ܐܝܬ ܗܘܐ ܓܘ عراق ܟܐ ܚܟܡܝ ܗܘܘ ساسانيين ܘܦܪ̈ܣܝܐ. ܓܘ ܕܗܝ ܥܕܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܕܝܗܘܐ ܩܬܘܠܝܩܐ، ܐܝܬ ܗܘܐ ܚܕ ܡܠܟܐ ܪܒܐ ظالم، ܕܝܗܘܐ ܫܒܘܪ، ܫܒܘܪ ܬܪܝܢܐ، ܐܘ ܕܬܪܝ، ܩܕܡܝܐ ܐܘ ܕܬܪܝ. ܐܗܐ ܫܒܘܪ ܬܪܝܢܐ ܡܘܝܐ ܠܗ ܚܕ ظلم ܥܠ ܟܪ̈ܣܛܝܢܐ ܓܘ ܡܕܢܚܐ، ܦܪܝܫܐܝܬ ܐܢܫ̈ܐ ܕܝܢ، ܩܐ 40 ܫܢ̈ܐ ܗܘܝܐ ܝܠܗ ܒܩܛܠܐ ܡܢ ܡܫܝܚܝ̈ܐ. ظلم ܕܝܗ، اضطهاد ܕܝܗ، ܠܐ ܝܠܗ ܟܠܝܐ ܩܐ 40 ܫܢ̈ܐ، ܝܥܢܝ ܐܝܟ ܚܕܟܡܐ ܒܐܡܪܐ ܝܢܐ ܫܪܘܝܐ ܝܠܗ، ܝܥܢܝ ܩܛܠܐ ܕܝܗ ܘܦܪܡܝܬܐ ܕܝܗ واضطهاد ܩܐ ܡܫܝܚܝ̈ܐ ܡܢ ܫܢܬܐ ܕ339، ܡܢ ܫܢܬܐ ܕ339 ܗܠ 379. 40 ܫܢ̈ܐ ܗܘܝܐ ܝܠܗ اضطهاد ܥܒܕܐ ܩܐ ܟܪ̈ܣܛܝܢܐ. ܡܪܝ ܫܡܥܘܢ ܐܝܟ ܚܕ ܪܫܐ ܩܐ ܥܕܬܐ ܘܩܐ ܡܠܬ، ܦܝܫܐ ܝܠܗ ܩܪܝܐ ܒܫܒܘܪ، ܒܫܟܝܐ ܝܢܐ ܐܠܗ ساسانيين، ܦܪ̈ܣܝܐ، ܩܕ ܐܘܐ ܣܓܕ ܠܚܕ ܐܠܗܐ ܐܚܪܢܐ، ܠܐ ܣܓܕ ܠܐܠܗܐ ܕܫܡܫܐ، ܣܒܒ ܫܡܫܐ ܝܗܘܐ ܐܠܗܐ ܩܐ ܕܐܢܝ ܦܪ̈ܣܝܐ ܘܡܓܘܫܝ̈ܐ ܘܢܘܪܐ. ܒܫܟܝܐ ܝܢܐ ܐܠܗ، ܒܫܩܠܐ ܝܢܐ ܢܒܘܠܐ ܝܢܐ ܠܫܘܫ، ܝܢ ܣܘܣ ܐܕܝܘܡ ܕܝܠܗ ܩܘܪܒܐ ܕܥܝܠܡ ܓܘ ܐܝܪܢ. ܬܡܐ ܩܕ ܕܝܘܢ ܕܝܗ ܩܕ ܒܬ ܦܝܫܐ ܥܒܝܕܬܐ. ܐܗܐ ܫܢܬܐ ܕ341. ܗܝܓܗ ܡܠܟܐ ܫܒܘܪ ܒܝܕܥܝܐ ܝܠܗ ܩܕ ܐܘܐ ܝܠܗ ܪܫܐ ܕܡܠܬ، ܘܪܒܐ ܐܢܫ̈ܐ ܐܝܬܢ ܬܚܘܬ ܐܝܕܗ. ܒܐܡܪܐ ܝܠܗ ܩܐ ܕܝܗ ܩܕ ܐܚܢܢ ܒܥܝܚ ܡܢܘܟ ܩܕ ܐܢܬ ܣܓܕܬ ܠܫܡܫܐ ܘܠܢܘܪܐ، ܘܛܝܦܐ ܕܝܘܟ ܒܬ ܝܗܒܝ جزية. ܝܥܢܝ ܪܒܐ ܓܗ̈ܐ ܐܚܢܢ ܝܠܗ ܡܚܡܫܐ ܩܐ ܡܫܠܡܢ̈ܐ ܩܕ ܐܢܝ ܡܘܝܐ ܠܗܘܢ جزية، ܐܝܢܐ ܠܐ ܐܚܟܝ ܡܫܠܡܢ̈ܐ، ܐܠܐ ܐܘܦ ܐܢܝ ܡܘܝܐ ܠܗܘܢ جزية. ܝܥܢܝ جزية ܝܥܢܝ ܐܝܟ ܕܐܡܪܚ ܣܟܬ ܚܝܠܢܬܐ، taxes ܚܝܠܢܐ، ܒܫܪܝܬܘܢ ܦܪܝܐ. ܡܪܝ ܫܡܥܘܢ ܒܐܡܪܐ ܝܠܗ ܐܢܐ ܛܝܦܐ ܕܝܝ ܚܕ ܛܝܦܐ ܙܥܘܪܐ ܝܠܗ ܡܣܟܢܐ. ܐܚܢܢ ܠܐ ܡܨܚ ܦܪܥܚ ܙܘܙ̈ܐ، ܠܝܬ ܠܢ ܙܘܙ̈ܐ. ܛܝܦܐ ܡܣܟܢܐ ܝܘܚ، ܟܪ̈ܣܛܝܢܐ ܝܘܚ، ܠܝܬ ܠܢ ܙܘܙ̈ܐ، ܠܝܬ ܠܢ ܕܘܠܬܐ. ܩܐ ܒܘܬ ܕܐܗܐ ܦܝܫܐ ܝܠܗ ܫܩܝܠܐ ܠܫܘܫ، ܗܘ ܘممكن 100 ܘܙܘܕܐ ܓܢܬ̈ܐ ܡܢ ܐܦܣܩܘܦ̈ܐ، ܡܢ ܟܗܢ̈ܐ، ܡܢ ܡܗܘܡܢ̈ܐ، ܢܒܘܠܐ ܝܢܐ ܬܡܐ ܩܕ ܦܝܫܝ ܕܝܢܐ. ܒܓܪܒܝܬ̈ܐ ܪܒܐ ܪܒܐ ܦܪ̈ܝܫܐ ܓܪܘܒܐ ܝܢܐ، ܐܝܢܐ ܗܝܟ ܕܘܟܐ ܠܐ ܝܢܐ ܡܨܝܐ ܩܕ ܡܛܝ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܒܐܡܪܐ ܝܠܗ ܙܘܕܐ ܡܢ 100 ܓܢܬ̈ܐ ܡܢ ܐܦܣܩܘܦ̈ܐ ܘܟܗܢ̈ܐ ܒܩܛܠܐ ܝܠܗ ܫܐ ܦܘܩܕܢܐ ܒܝܗܒܐ ܝܠܗ ܩܕ ܦܝܫܝ ܩܛܝܠܐ ܩܡ ܥܝܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ. ܘܐܝܡܢ ܕܝܗܘܐ ܒܩܛܠܐ ܐܢܝ ܓܢܬ̈ܐ ܐܢ ܟܪ̈ܣܛܝܢܐ، ܡܪܝ ܫܡܥܘܢ ܒܪ ܨܒܥ̈ܐ ܫܒܘܚܐ ܝܗܘܐ ܠܐܠܗܐ ܘܡܣܘܩܐ ܬܫܒܘܚܬܐ ܠܐܠܗܐ، ܩܕ ܒܐܡܪܐ ܝܗܘܐ ܐܝܟܐ ܝܠܗ ܡܟܣܘܟ ܝܐ ܡܘܬܐ، ܘܐܝܟܐ ܝܠܗ ܓܠܝܒܘܬܟ ܝܐ ܫܝܘܠ. ܒܚܙܝܐ ܐܢܝ ܐܦܣܩܘܦ̈ܐ ܕܝܗ ܘܩܫ̈ܐ ܕܝܗ ܘܫܡܫ̈ܐ ܕܝܗ ܘܡܗܘܡܢ̈ܐ ܕܝܗ ܦܝܫܐ ܦܪܝܡܐ، ܐܝܢܐ ܗܘ ܫܒܘܚܐ ܩܐ ܐܠܗܐ. ܒܐܡܪܐ ܝܠܗ ܬܫܒܘܚܬܐ ܠܡܪܝܐ ܩܕ ܩܡ ܥܒܕ ܠܢ ܓܠܒܢ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܒܚܙܝܐ ܝܘܚ ܓܘ ܬܫܥܝܬܐ ܐܗܐ ܝܠܗ ܒܣܝܡܘܬܐ ܩܕ ܡܪܝ ܫܡܥܘܢ ܓܢܗ، ܡܪܝ ܫܡܥܘܢ ܒܪ ܨܒܥ̈ܐ ܓܢܗ، ܩܐ ܕܐܢܝ ܬܠܡܝ̈ܕܐ ܡܢ ܩܕܡ ܦܝܫܝ ܗܘܘ ܩܛܝܠܐ، ܗܘ ܒܝܗܒܐ ܠܒܐ، ܐܝܟ ܫܡܘܢܝ ܒܝܗܒܐ ܠܒܐ ܩܐ ܒܢܘܢ̈ܐ ܕܝܗ. ܐܘܦ ܡܪܝ ܫܡܥܘܢ ܒܪ ܨܒܥ̈ܐ، ܠܐ ܙܕܥܝܬܘܢ، ܕܟܘܪܘܢ ܗܡܙܡܢ ܕܡܪܢ ܐܡܝܪܗ ܩܐ ܕܝܢ، ܐܢܐ ܓܠܝܒܐ ܝܘܢ ܠܥܠܡܐ. ܚܕ ܪܥܝܐ، ܚܕ راعي صالح، ܚܕ ܪܥܝܐ ܫܪܝܪܐ، ܒܗܘܝܐ ܝܠܗ قدوة، قدوة ܒܗܘܝܐ ܝܠܗ ܩܡ ܐܦܣܩܘܦ̈ܐ ܕܝܗ، ܘܩܡ ܟܗܢ̈ܐ ܕܝܗ، ܩܡ ܫܡܫܢ̈ܐ ܕܝܗ، ܩܡ ܡܗܘܡܢ̈ܐ ܕܝܗ. ܐܗܐ ܝܠܗ ܩܕ ܡܫܝܚܐ ܐܡܝܪܗ ܪܥܝܐ ܛܒܐ، ܪܥܝܐ ܨܦܝܝ ܓܢܗ ܟܐ ܡܬܒ ܠܗ ܡܢ ܓܒܐ ܕܥܪ̈ܒܐ. ܘܐܝܬ ܡܫܝܚܐ ܕܐܕܝܘܡ ܐܡܝܪܐ ܠܗ، ܚܘܒܐ ܒܘܫ ܓܘܪܐ ܠܝܬܢ ܡܢ ܕܐܗܐ ܩܕ ܐܢܫܐ ܓܢܗ ܡܬܒ ܠܗ ܡܢ ܓܒܐ ܕܚܒܪ̈ܘܬܗ ܝܢ ܕܘܣܬ̈ܐ ܕܝܗ. ܡܪܝ ܫܡܥܘܢ ܒܪ ܨܒܥ̈ܐ ܓܢܗ ܡܘܬܒ ܠܗ ܒܘܬ ܚܛܪ ܕܥܕܬܐ. ܡܢ ܡܘܬܐ ܠܐ ܝܗܘܐ ܒܙܕܥܝܐ، ܘܐܡܢ ܡܘܬܐ، ܐܢ ܡܘܬܐ ܪܒܐ ܪܒܐ ܥܓܙܢ̈ܐ، ܦܪܡܬܐ ܕܩܕܠܐ ܝܗܘܐ، ܚܕܟܡܐ ܡܢܗ ܬܠܝ ܗܘܘ ܠܗܘܢ ܥܠ ܒܙܡܪ̈ܐ، ܚܕܟܡܐ ܡܢܗ ܕܪܝ ܗܘܘ ܠܗܘܢ ܓܘ ܩܘܢܝܐ، ܥܩܘܒܪ̈ܐ ܐܟܠܝ ܗܘܘ ܠܗܘܢ. ܚܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܫܡܗ ܝܠܗ ܬܪܒܘ، ܐܘܦ ܐܗܐ ܒܐܡܪܐ ܦܝܫܐ ܝܠܗ ܣܪܛܐ ܘܦܠܝܬܐ ܠܬܪܝ ܣܗܡ̈ܐ، ܩܡ ܦܠܝ ܠܗ ܦܓܪܗ ܠܬܪܝ ܣܗܡ̈ܐ ܘܫܘܪܐ ܠܗܘܢ ܒܕܝܫܐ ܠܓܪܡܐ ܕܝܗ، ܕܩܕܘܩܐ ܒܩܛܠܐ ܡܢ، ܝܥܢܝ ܒܫܡܛܐ ܠܓܪܡܐ ܕܝܗ. ܟܠ ܐܢܐ ܡܢܕܝܢ̈ܐ ܒܥܒܕܐ ܝܗܘܐ ܩܡ ܥܝܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܐܝܢܐ ܗܘ ܠܐ ܒܙܕܥܝܐ. ܡܘܬܐ ܩܐ ܕܝܗ ܝܗܘܐ ܟܠܝܠܐ. ܐܕܝܘܡ ܐܢܐ ܚܕ ܐܦܣܩܘܦܐ ܡܢ ܟܘܪܘܢܐ ܒܙܕܥܝܐ ܝܘܢ. ܐܢܐ ܚܕ ܐܦܣܩܘܦܐ ܐܕܝܘܡ ܡܢ ܟܘܪܘܢܐ ܒܙܕܥܝܐ ܝܘܢ. ܒܙܕܥܝܐ ܝܘܢ ܐܙܠܢ ܦܠܢ ܕܘܟܐ، ܦܠܢ ܕܘܟܐ، ܕܠܐ ܛܦܢ ܟܘܪܘܢܐ، ܕܠܐ ܚܕ ܫܡܫܐ ܛܦܝ ܠܝ ܟܘܪܘܢܐ ܡܝܬܢ. يا رب، ܐܢܐ ܝܡܪܢ ܩܐ ܓܢܝ، ܘܐܕܝܘܡ ܒܩܘܪܐ ܝܘܢ ܐܢܐ ܓܢܝ ܘܐܚܬܘܢ ܕܝܬܘܢ ܒܫܡܥܝ، ܐܢ ܐܚܢܢ ܡܢ ܟܘܪܘܢܐ ܒܙܕܥܐ ܝܘܚ، ܒܣ ܐܢ ܩܘܕܡܐ ܩܡ ܐܬܝ ܠܢ ܚܕ ܫܒܘܪ، ܐܝܟ ܕܗܘ ܫܒܘܪ ܐܬܐ ܠܗ ܒܙܒܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܐܝܟܐ ܒܬ ܥܪܩܚ ܐܚܢܢ ܐܦܣܩܘܦ̈ܐ ܘܩܫ̈ܐ ܘܫܡܫ̈ܐ؟ ܐܢ ܩܕܡܝܐ ܒܠܟܐ ܐܢܐ ܘܩܕܡܝܐ ܒܬ ܥܪܩܢ ܒܬ ܛܫܢ ܠܗ ܓܢܝ. ܗܝܟ ܥܕܢܐ ܠܐ ܗܘܢ قدوة ܩܐ ܐܢܫ̈ܐ ܕܝܝ. ܗܝܟ ܥܕܢܐ. ܡܢ ܡܘܬܐ ܠܐ ܝܗܘܐ ܒܙܕܥܐ ܡܪܝ ܫܡܥܘܢ ܒܪ ܨܒܥ̈ܐ. ܚܙܝܡܘܢ ܗܡܙܡܬܐ ܕܐܡܝܪܐ ܠܗ ܡܪܝ ܫܡܥܘܢ ܩܐ ܡܠܟܐ ܫܒܘܪ. ܐܡܝܪܗ ܩܐ ܕܝܗ ܡܠܟܐ، ܒܛܠܒܐ ܝܘܢ ܡܢܘܟ ܐܚܟܝ ܚܕܐ ܓܗܐ، ܚܕܐ ܓܗܐ. ܠܐ ܙܘܕܐ، ܚܕܐ ܓܗܐ ܐܚܟܝ ܣܓܘܕ ܠܢܘܪܐ ܘܠܫܡܫܐ، ܐܢܐ ܒܬ ܦܚܠܢ ܠܘܟ ܘܟܠ ܡܢܕܝ ܒܬ ܫܪܢ ܡܢܘܟ. ܓܘܘܒܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ ܐܗܐ ܝܗܘܐ ܩܐ ܡܠܟܐ: ܝܐ ܡܪܝ ܡܠܟܐ، ܒܩܪܝܐ ܝܠܗ، ܝܐ ܡܪܝ ܡܠܟܐ، ܒܐܡܪܐ ܐܡܝܪܗ، ܠܐ ܒܥܝܢ ܐܗܐ ܝܐ ܡܪܝ ܡܠܟܐ ܦܝܫܐ ܫܢܝܬܐ ܓܘ ܥܠܡܐ، ܕܠܐ ܦܨܚܝ، ܕܠܐ ܚܕܝ ܒܝܝ ܣܡܝܢ̈ܝ ܘܐܡܪܝ، ܫܡܥܘܢ ܩܠܒ ܠܗ ܡܢ ܒܬܪ ܐܠܗ̈ܐ، ܘܣܓܕ ܠܗ ܠܐܠܗ̈ܐ ܐܚܪ̈ܢܐ، ܠܐܠܗ̈ܐ ܕܫܡܫܐ، ܣܒܒ ܙܕܥ ܠܗ ܡܢ ܡܘܬܐ. ܡܪܝ ܡܠܟܐ، ܐܢܐ ܓܘ ܬܫܥܝܬܐ ܠܐ ܒܥܝܢ ܐܬܝܐ ܠܫܡܐ ܕܝܝ، ܓܘ ܬܫܥܝܬܐ ܡܢ ܒܬܪ ܕܡܝܬܢ ܐܢܐ ܠܐ ܒܥܝܢ ܐܬܝ ܐܡܪܝ، ܡܪܝ ܫܡܥܘܢ ܒܪ ܨܒܥ̈ܐ ܐܠܗܐ ܚܣ ܠܝ، ܠܐ ܡܢܝܚ ܠܗ، ܣܒܒ ܚܫ ܠܗ ܣܓܕ ܠܗ ܠܫܡܫܐ. ܐܢܐ ܠܐ ܒܥܝܢ ܣܡܝܢ̈ܝ ܚܕܝ. ܒܥܝܢ ܐܢܐ ܡܝܬܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܘܫܩܠܢ ܟܠܝܠܐ ܕܓܠܝܒܘܬܐ ܩܕ ܡܪܢ ܝܗܒܠ ܠܗ ܩܐ ܣܛܦܢܘܣ ܗܘ ܣܗܕܐ ܩܕܡܝܐ. ܘܐܕܝܘܡ ܐܝܟ ܕܒܐܡܪܐ ܝܘܢ ܐܢܐ ܚܕ ܐܦܣܩܘܦܐ ܒܙܕܥܐ ܝܘܢ ܡܢ ܟܘܪܘܢܐ، ܒܙܕܥܐ ܝܘܢ ܡܢ ܦܠܢ ܡܢܕܝ، ܦܠܢ ܡܢܕܝ. يا رب، ܐܢ ܐܬܐ ܠܗܘܢ ܟܡܠܢ̈ܐ ܡܘ ܒܬ ܥܒܕܚ؟ ܒܬ ܟܠܚ ܐܝܟ ܟܠܝܬܐ ܕܐܢܝ ܓܢܒܪ̈ܐ؟ ܒܬ ܟܠܚ ܐܝܟ ܕܐܢܝ ܣܗܕ̈ܐ ܩܕܝܫ̈ܐ؟ ܐܢܐ ܗܡܘܢܐ ܝܘܢ ܒܠܟܐ ܐܢܐ ܒܓܢܝ ܠܐ ܥܒܕܢ ܗܘ ܫܘܠܐ. ܐܢܐ ܩܐ ܓܢܝ ܐܢܐ، ܗܐ. ܐܗܐ ܝܠܗ ܕܘܣܬܘܬܐ ܡܘܚܒ̈ܝ. ܐܗܐ ܝܠܗ ܐܢܫܐ ܡܬܒ ܠܗ ܓܢܗ ܡܢ ܩܕܡ ܕܐܚܪ̈ܢܐ. ܠܐ ܐܢܐ ܡܬܒܢ ܠܗ ܓܢܝ ܠܥܠ ܡܢ ܐܚܪ̈ܢܐ. ܕܡܫܝܚܐ ܐܝܡܢ ܐܬܐ ܠܗ ܩܕ ܕܒܩ ܠܗ ܓܘ ܚܩܠܐ ܕܓܕܣܝܡܢ، ܪܒܐ ܡܢܘܟܘܢ ܩܪܝܐ ܝܢܐ ܓܘ ܝܘܚܢܢ، ܦܠܛ ܠܗ ܗܘ ܓܘ ܦܬܐ ܕܐܢܝ ܐܢܫ̈ܐ ܕܝܗܘܘ ܒܐܬܝܐ ܩܕ ܕܒܩܝ ܗܘܘ ܠܗ. ܟܠܐ ܠܗ ܓܘ ܦܬܐ، ܬܠܡܝ̈ܕܐ ܩܡ ܫܒܩ ܠܗܘܢ ܠܒܬܪܐ. ܚܘܡܝܐ ܠܗ ܩܐ ܬܠܡܝ̈ܕܗ ܐܝܟ ܐܠܗܐ، ܐܝܟ ܟܬܝܬܐ ܕܚܡܝܐ ܙܕܥܐ ܕܝܗ. ܚܘܡܝܐ ܠܗ ܩܐ ܬܠܡܝ̈ܕܐ ܕܝܗ، ܐܡܝܪܗ ܡܘ ܒܥܝܬܘܢ؟ ܐܡܝܪܗ ܒܥܝܚ ܩܐ ܝܫܘܥ. ܐܡܝܪܗ ܐܢܐ ܝܘܢ، ܕܒܩܘܢ ܠܝ، ܐܢܝ ܫܒܘܩܘܢ ܠܗܘܢ. ܐܗܐ ܝܠܗ ܪܥܝܐ ܫܪܝܪܐ، ܐܗܐ ܝܠܗ ܪܥܝܘܬܐ. ܐܝܡܢ ܐܢܐ ܡܬܒܢ ܠܗ ܓܢܝ ܠܥܠ ܡܢ ܐܚܪ̈ܢܐ، ܐܢܐ ܠܐ ܝܘܢ ܪܥܝܐ ܫܪܝܪܐ. ܐܝܢܐ ܐܝܡܢ ܗܘܢ ܐܢܐ قدوة، ܐܢܐ ܗܘ ܩܕܡܝܐ ܐܙܠܢ، ܐܝܢܝ ܝܠܗ ܪܥܝܘܬܐ، ܒܬ ܦܐܫ ܫܡܢ ܕܟܪܐ ܗܠ ܐܒܕ. ܐܝܢܐ ܐܚܢܢ ܠܐ ܒܥܝܚ ܡܝܬܚ جبناء. ܠܐ ܒܥܝܚ ܡܝܬܚ cowards. ܫܒܘܩ ܡܝܬܚ ܘܟܠܝܠܐ ܕܓܠܝܒܘܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܫܩܠܚ ܠܗ. ܒܘܫ ܝܠܗ ܐܝܩܪܐ ܒܐܠܦ̈ܐ ܕܫܢ̈ܐ ܕܐܬܝ ܡܢ ܒܬܪ ܡܢܢ ܐܡܪܝ، ܡܪܝ ܥܒܕܝܫܘܥ، ܡܪܝ ܦܠܢ، ܡܪܝ ܦܠܢ، ܡܝܬ ܠܗܘܢ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܢܐ ܠܐ ܒܥܝܢ ܐܡܪܝ ܡܪܝ ܥܒܕܝܫܘܥ ܡܝܬ ܠܗ ܐܝܟ ܚܕ جبان. ܣܒܒ ܒܙܕܥܐ ܝܗܘܐ ܡܢ ܟܘܪܘܢܐ، ܝܢ ܒܙܕܥܐ ܝܗܘܐ ܡܢ ܦܠܢ ܡܢܕܝ. ܩܐ ܒܘܬ ܕܐܗܐ ܕܝ ܒܚܙܝܐ ܝܬܘܢ ܕܟܪܐ ܕܡܪܝ ܫܡܥܘܢ ܦܝܫܐ ܝܠܗ، ܘܕܟܪܐ ܕܣܗܕ̈ܐ ܘܩܕܝܫ̈ܐ ܡܪܝ ܓܝܘܪܓܝܣ ܓܢܒܪ̈ܐ. ܐܢܝ ܝܢܐ، ܐܝܐ ܝܠܗ ܟܪܣܛܝܢܘܬܐ. ܐܗܐ ܝܠܗ ܗܘ ܦܥܘܐ ܕܐܣܝܪܐ ܝܠܗ ܒܓܦܬܐ، ܕܒܫܩܠܐ ܝܠܗ ܚܝܘܬܐ، حياة ܒܫܩܠܐ ܝܠܗ ܡܢ ܥܩܪܐ ܕܝܠܗ ܝܫܘܥ ܡܫܝܚܐ. ܐܗܐ ܝܠܗ ܟܪܣܛܝܢܘܬܐ. ܐܝܡܢ ܓܘ ܡܘܬܐ، ܓܘ ܙܕܘܥܬܐ، ܓܘ ܡܪܥܐ، ܐܢܬ ܐܙܠܬ ܠܩܕܡܐ. ܠܐ ܙܕܥܬ. ܠܐ ܐܡܪܬ ܚܫ ܐܚܪܢܐ ܐܙܠܝ ܠܩܕܡܐ ܡܝܬܝ، ܐܢܐ ܠܐ ܒܥܝܢ ܡܝܬܢ. ܐܗܐ ܝܠܗ ܓܢܒܪܘܬܐ ܕܟܪܣܛܝܢܘܬܐ، ܐܗܐ ܝܠܗ ܪܥܝ، ܐܗܐ ܝܠܗ ܪܥܝܐ، ܐܗܐ ܝܠܗ ܚܕ shepherd ܗܕܟܐ ܓܪܓ ܗܘܐ. ܩܐ ܚܬܡܬܐ ܒܫܠܡܐ ܩܡ ܡܢܝܚܢ ܠܘܟܘܢ، ܐܚܟܝ ܒܥܝܢ ܐܡܪܢ ܩܕ ܥܕܢܐ ܕܝܗܘܐ ܦܪܡܘ ܐܢܝ ܩܕܝܫ̈ܐ ܚܕܟܡܐ ܡܢܝܗܝ، ܡܢ ܩܕܡ ܦܪܡܝ ܗܘܘ ܠܗ ܡܪܝ ܫܡܥܘܢ، ܩܕܠܐ ܕܝܗ، ܐܡܪܐ ܐܝܬ ܗܘܐ ܚܕ ܐܢܫܐ ܦܘܣܩ ܝܗܘܐ ܫܡܗ. ܐܘܐ ܐܢܫܐ ܗܘܐ ܠܗ ܟܠܝܐ ܓܫܘܩܐ ܝܠܗ ܒܕܐܢܝ ܟܪ̈ܣܛܝܢܐ، ܗܘܐ ܠܗ ܦܪܡܐ. ܗܘ ܦܪܣܝܐ، ܠܐ ܝܗܘܐ ܡܗܘܡܢܐ، ܗܘ ܦܘܣܩ. ܫܡܗ ܦܘܣܩ ܝܗܘܐ. ܐܡܪܐ ܝܢܐ ܦܪܡܐ ܕܐܢܝ ܟܪ̈ܣܛܝܢܐ ܦܪܡܐ. ܐܡܪܐ ܡܘܝܐ ܠܗܘܢ ܚܕ ܩܫܐ ܪܒܐ ܓܘܪܐ ܒܫܢ̈ܐ. ܩܫܐ ܓܘܪܐ ܒܫܢ̈ܐ ܩܡ ܡܝܬܐ ܠܗ ܩܕ ܦܪܡܐ ܠܗ. ܗܘ ܩܫܐ ܒܪܓܕܐ ܝܠܗ. ܒܪܓܕܐ ܝܠܗ. ܠܐ ܕܝܠܗ ܒܪܓܕܐ ܕܝܠܗ ܒܙܕܥܝܐ، ܐܠܐ ܒܪܓܕܐ ܝܠܗ ܡܘܕܝ ܝܠܗ ܦܓܪܗ ܙܒܘܢ ܡܣܟܢܐ. ܐܡܪܐ ܦܘܣܩ ܩܡ ܚܙܐ ܠܗ ܗܘ ܦܪܣܝܐ، ܐܡܝܪܗ ܩܐ ܩܫܐ، ܐܡܝܪܗ ܠܐ ܙܕܥܝ، ܠܐ ܙܕܥܝ. ܐܚܟܝ ܥܝܢܘܟ ܟܡ ܠܗܘܢ ܘܒܬ ܚܙܝܬ ܠܗ ܒܗܪܐ ܕܡܫܝܚܐ. ܥܝܢܘܟ ܟܡ ܠܗܘܢ ܒܬ ܚܙܝܬ ܠܗ ܒܗܪܐ ܕܡܫܝܚܐ. ܐܢ ܕܝܗܘܐ ܚܕܪ̈ܘܢܐ ܫܡܥ ܠܗܘܢ ܡܘ ܐܡܝܪܗ ܦܘܣܩ، ܚܫ ܠܗܘܢ ܫܟܝ ܠܗܘܢ ܥܠ ܡܠܟܐ، ܐܡܝܪܗ ܦܘܣܩ ܐܗܐ ܡܢܕܝ ܩܡ ܐܡܪ ܠܗ. ܘܓܢܒܪܘܬܐ ܐܗܐ، ܚܙܝܡܘܢ ܐܠܗܐ ܕܐܟܝ ܦܠܚ. ܓܘ دقيقة ܐܚܪܝܬܐ ܦܘܣܩ ܗܘܡܢ ܠܗ ܘܩܘܒܠ ܠܗ ܟܪܣܛܝܢܘܬܐ ܘܡܝܬ ܠܗ ܐܘܦ ܗܘ ܐܝܟ ܚܕ ܣܗܕܐ. ܐܘܦ ܗܘ ܡܝܬ ܠܗ ܐܝܟ ܚܕ ܣܗܕܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܡܪܝ ܫܡܥܘܢ ܒܪ ܨܒܥܐ ܦܝܫܐ ܝܠܗ ܢܘܗܪܐ ܥܠܘܗ، ܨܠܘܬܗ ܡܛܝ ܩܐ ܕܝܢ، ܦܝܫܐ ܝܠܗ ܩܛܝܠܐ ܗܘ ܘܐܢܝ ܓܢܬ̈ܐ ܒܝܘܡܐ ܕܥܪܘܒܬܐ ܕܚܫܐ. ܝܘܡܐ ܕܥܪܘܒܬܐ ܕܚܫܐ ܒܩܛܠܐ ܝܢܐ. ܪܫܗ ܦܝܫܐ ܝܠܗ ܦܪܝܡܐ. ܐܝܢܐ ܣܒܒ ܥܪܘܒܬܐ ܕܚܫܐ ܝܗܘܐ، ܐܒܗ̈ܬܐ ܡܘ ܥܒܕܘܢ؟ ܐܡܝܪܗܘܢ ܒܬ ܡܬܚ ܠܗ ܕܘܟܪܢܐ ܕܝܗ ܚܕ ܫܒܬܐ ܡܢ ܒܬܪ ܩܝܡܬܐ، ܩܪܐ ܠܗ معترفين، ܝܥܢܝ ܕܘܟܪܢܐ ܕܡܘܕܝܢ̈ܐ. ܩܡ ܡܬܝ ܠܗ ܗܝ ܥܕܢܐ ܕܘܟܪܢܐ ܕܝܗ، ܘܐܕܝܘܡ ܙܐ ܥܕܬܐ ܒܥܒܕܐ ܝܠܗ. ܨܠܘܬܐ ܕܐܗܐ ܩܕܝܫܐ ܡܛܝ ܩܐ ܕܝܢ، ܐܚܢܢ ܗܡܘܢܐ ܝܘܚ ܐܗܐ ܩܕܝܫܐ ܒܫܡܥܐ ܝܠܗ، ܣܒܒ ܝܠܗ ܓܘ سحابة، ܝܠܗ ܓܘ ܕܗܝ ܥܝܒܐ، ܓܘ ܕܗܝ ܥܢܢܐ، ܒܫܡܥܐ ܝܠܗ. ܨܠܘܬܘܟ ܝܐ ܩܕܝܫܐ ܡܪܝ ܫܡܥܘܢ ܡܛܝ ܥܠ ܥܠܡܐ ܟܠܗ، ܡܛܝ ܓܘ ܠܒܘ̈ܬܐ ܕܟܠ ܚܕ ܡܢܢ ܕܗܘܚ ܐܝܟ ܕܝܘܟ ܓܢܒܪ̈ܐ. ܠܐ ܙܕܥܚ، ܠܐ ܙܕܥܚ، ܠܐ ܡܢ كورونا، ܠܐ ܡܢ ܟܡܪ̈ܝܬܐ، ܘܠܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܕܐܬܝ ܒܪܝܫܢ، ܐܠܐ ܗܘܚ ܛܘܦܣܐ ܐܝܟ ܡܪܢ ܝܫܘܥ ܡܫܝܚܐ. ܨܠܘܬܐ ܕܐܗܐ ܩܕܝܫܐ ܡܛܝ ܩܐ ܟܠܘܟܘܢ، ܫܦܩܬ ܕܡܪܢ ܗܘܝܐ ܥܠ ܟܠܘܟܘܢ. ܐܢ ܐܠܗܐ ܒܣܡܐ ܠܗ، ܗܠܒܬ ܐܢܐ ܐܕܝܘܡ ܡܢ ܒܬܪ ܦܪܩܐ ܕܪܙܐ ܒܬ ܐܙܠܢ ܩܐ Jönköping ܘܚܕ ܬܠܬܐ